ရုပ်ရှင်ဇာတ်ကားယူဟာတာသဘောနဲ့တင်ဆက်ထားခြင်းဖြစ်ပါတယ်။ရှင်မွန်ဒီနဲ့ကိုနေရလဲမြောက်ပင်လောက်တဲ့မင်းသမီးတွေဖြစ်နေတဲ့ကားကြီးစရာလေးဖြစ်သွားတယ်ပေါ့နော်။မဟာမိုဘိုင်း application ကနေ download ဆိုပြီးတော့ကြည့်ရှုလို့ရပါပြီရှင်။ကျိုးလူပြောင်း9000လောက်ထိုးနေတော့ရုံးစင်းသေးဘူးလားဒါလေးပြတ်သွားတယ်မို့လားဟာမဟုတ်ပါတော့ရဌာနမှုသိတော့ချို့ချို့သဘောကျပြီလှုပ်အားတွေအပြည့်အဝပြနေတယ်ပေါ့ကြီးမဟုတ်ပါဗျာဟုတ်ဟုတ်တို့တုတ်တို့တော့ရုံးစင်းပြီလူပြောင်းကြီးသွားပြီကဲသွားပြီနော်လူပြောင်းကြီးဘာလူပြောင်းကြီးလဲကြောက်မနေမရှိတယ်ຫນွေဦးမောင်ຫນွေဦးမောင်ဩလူပြောင်းကြီးကလူပြောင်းကြီးခေါ်တာပေါ့လူပြောင်းကြီးလို့ခေါ်တာမကြိုက်ရင်နောက်တစ်မျိုးပြန်ခေါ်မယ်ဘလို့ပြောင်းတာလူပေါ်ကြီးဟာဘာလူပေါ်ကြီးလဲဟာကျွတ်တော့လေလူပြိုကြီးတဲ့လူပိုကြီးတဲ့မမလည်းငါပါပဲမိမတက်တော့မဖြစ်ရှိတော့လက်စုပ်လက်ကင်မပြနိုင်ဘူးအဲ့ရချီစောနေဘလုံးဘူးရံပတ်ကြည့်တော့ဂျင်းရောက်ပါမြောက်ပါအကြီးရောက်ပါတော့ဟောအကြီးရောက်ဒါချပါဘာလဲဆိုအမေရိကန်စစ်စတမ်းမင်းတတိယကြာဒီကနေ့ဘုရားရှင်ဘာကိုက်ခဲ့နေမလဲအောင်းမင်းကျွန်တော်ပေါ်အောင်ငဲဒီအောင်ဆင်းရတယ်ဟောခါလာလိုက်တိုက်ပါလာလူရည်ပါလူရည်ဒါပေမဲ့တော့နာမည်ရှိတယ်တတလုံးလူရည်ပြုလို့မှတ်ထားဘူးလူရည်ပြုဆိုတော့လူရည်လုပ်မယ်ဆိုတဲ့သဘောပေါက်တယ်နာမည်ဟာဒီတက်ပြီးရင်စုံလေးဆိုတော့လိုင်းပြောင်းလို့ပြမပြရလေလူရည်ဘယ်တော့ဘဝပြောင်းလာလဲနင်းလို့ပြည့်ရတယ်ဒါကြောရှင်ဘောကလက်တွေကလာမလိုက်ဘူးလားပြေရောက်လိုက်ပါလိုက်ပါဦးနင်းတို့လည်းဓာတ်ကူးရဲ့လူရည်ပြုအောင်ဆိုလိုက်ပါมาเด้เบลไลน์ก็ได้ครับเดี๋ยวจะโทรหาเลยนี่ตัวตุ๊ดๆซี้เจนโนนี่มาบ่ครับครับสิกลับมาพี่เนาะลูกโอ้ยเข้ามาได้เฮ้ยကိုရီးယားကျလာတော့ညနေတော့မလာအဲ့လိုက်တော့လိုက်တော့အခုလည်းပြန်သွားလိုက်ပါဘာပြည့်ဘာပြည့်လိုက်ရမလဲအရင်ကပါလားလာပြီးတော့ပြောက်ပြင်းနေတယ်အော်အဲ့ငါကလန်တိုက်လို့နေတယ်ဘုံမမရတာလူပြောကြည့်ပြင်းနေတာအော်မလာနေကလန်နဲ့တက်ကားနဲ့နေရာချင်းလဲပလက်ချင်းနဲ့အခုတော့တအူးကလေးရှင်းလောင်းလဲနေလောက်ပြီငါဒီတော့ကြိုးစားနေရရည်စားလေးကြောက်မှမရဘူးလူလူကြီးခုတ်ခတ်နေရဒီချစ်တယ်ဆိုတဲ့စကားလေးနှလုံးပါဘာလို့ငါတို့ဒီလောက်ခက်ခဲနေရစကားလုံးလေးကနှလုံးနဲ့ချစ်တယ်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 啊不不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 行行又不弄了啊八百多没八百多行行行行
ြန်ရတယ်မလားကိုရီးယားဇလန်းလေးမြတ်ကြည့်ရမလားလူမျိုးရပါပြောရတော့ဌာနမှာစိတ်ဆိုးရတယ်အဲ့ဒါညို့အခုပါလားကြည့်ရတာတော့လူမျိုးကြီးရအပျော်ကြီးကိုပါးစပ်လိုက်လုပ်လိုက်တယ်မဟုတ်လေကပိုက်လိုက်ပါကပိုက်လိုက်ပါဟောကပါးစပ်လိုက်လို့ပါးစပ်လိုက်လို့ပြောတာပါးစပ်လိုက်ရအောင်ဌာနမှုဆက်တယ်မရှိသားမရှိဘူးဟောသူရွှေသားပဲနဲ့နဲ့ပါမယ်နဲ့နဲ့သူလိုက်ချင်တာနိုင်ပါဘောနော်ပါးစပ်လိုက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 ်ပါး
ုံกว่าเมียพี่อ่ะเมียကလေးนี่เมียโอ้ใส่ဝင်ซะอ๋อสุบีงวยชูโหลดะหลอกกาไซเกอะกงลุปั่นโบทอดปั่นไปนี่ตองเมียอ่ะยีซาลีเดียวต้องไม่ชาနိုင်หูไม่ผิดတော့หูไม่ผิดတော့เมียผ่าราเมียไม่ชาနိုင်งาปี้ซะเราอยู่อ่ะเมียอะไรโหลไม่รู้ฉันก็ไม่เชื่อจะไม่อยู่နိုင်หูเปิ้นเอ้ยล่ะสุยแล้วเมียผ่าราเมียอยากเอาชาหรอกว่าฮะฉันก็ไม่ชาเว้ยพี่ชาญิงတွေ့ရမှာဘောကွာတဲ့လောက်အချိန်ပေးကြတော့မှမင်းမရှာနိုင်ဘူးမင်းညံ့တွားကွာမင်းမျက်နှာငါမကြည့်ရင်ဖေးမကြည့်ရင်လည်းအောင်ဤတန်းကြီးခံပြီးကြည့်ပါနော်ဖေးမှာချစ်စရာဆိုပြီးဒီသားလေးကြော်လို့ရှိတာအမေမရှိတော့ရင်နောက်ပိုင်းကလေးကဟိုအဖေဆိုလဲအဖေပဲအမေဆိုလဲအဖေပဲကျွန်တော်အားကိုးခဲ့ရတာအဖေကျွန်တော်မကြည့်ချင်အဖေဘာလို့ကြည့်ချင်လို့ဘာလို့ကြည့်ကြည့်ကွာမင်းမျက်နှာကိုငါမကြည့်ရင်ပြီးရောခုငါလည်းအသက်ကြီးပြီငါမတည်ခင်မင်းကိုကိုအိမ်တောင်နဲ့ကိုတင်းနေတယ်လေဖြစ်တာကိုမြင်နေတယ်ကွာခုတော့မိမမပြောနဲ့ရေးသားလေးတယောက်တော့မဆန်ဘူးသွားဒီမောကတင်းဒါပြောတိုက်ထုတ်ထားတွေ့ရရင်တော့နေဦးမောင်ရဲ့ဒါပြောရင်ချိန်လုံးတော့မဖြစ်ရတာဟာဘုံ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 ညောဟေးဘီရက်ဒီကောင်ကတွေ့ရမှာတက်ခဲ့လားမသိပါဘူးမင်းအရင်အနေကြခံတာနဲတော့နေသေးတယ်ကြောင်းပြီးရလဲကြားလာအားလုံးအားလုံးပါလေမင်းကိုကြောင်းပါကြတာဝိုင်းပြီးတော့အောင်တွေ့ပေးခဲ့တာဒီစားလေးတယောက်တော့ဖြစ်ရှာမဖန်သေးရင်ငါလည်းကြိုးစားရပဲကွာသူတို့ဘာငါပြန်မကြိုက်တာငါဘာတတ်နိုင်မှာမင်းကလူကြိုးကြီးစားတာပါနေလားမသိတာမင်းကတထေးတာလေပတ်စံလက်ချမ်းတာလေလုပ်ငန်းလည်းရှိတယ်ဟိုကြောင်းလာရင်တော့ဆိုင်ငယ်တလက်ကားတလက်နှုတ်ဝဲကြိုးကနေလည်းမဟုတ်ဟုတ်မှန်တယ်အားလုံးကြိုးစားမင်းလည်းသို့ပါငါလောက်ယူမချောပင်မဲ့ရုပ်ဆူးလို့လည်းမင်းမပါဒါတော့ကောင်မလေးတွေကငါ့ကိုဘာလို့ပြန်မဆက်ကြတယ်မသိဘူးနော်မင်းနဲ့သားနဲ့ငါ့ကိုပဲယူနေမှာပေါ့ကွာဖြစ်နိုင်လေဘာကွာအော်မာအေးတယ်မအမှတ်ဝင်ယူနေသေးတယ်နော်ဒီလောက်ကျန်းတဲ့ရုပ်ကိုချောတယ်တဲ့ကင်ကြီးစမ်းပါကင်ကြီးစမ်းပါအစီပြန်အစီပြန်လို့ချောတယ်လို့ပြောတာကွာဂျူဂျာကောင်းတယ်ကွာเฮ้ๆนี่ดิลุบป่ะล่ะเมฆเลียชาลงเนี่ยยอกจ้าเลียชาจีป่ะสู้ว่ะเอ๊ะแต่ละไอ้นี่ไอ้นี่นะงาโนเนี่ยยีเลยซินดาไปเลยซินดาไปอ้ายอกจ้าจีเปียวจ้างากันดูอ่ะหมูดากูตังเงินเกษากูหนีไปดาเลยตะไหนตัวกูหนีไปเฮ้ยก
小家姐姐，咱们去，你老给咱们公鸡咱们撸。不呀，俺生那米的，俺不要啦的。哎，没有生那的。哎呦，俺哪都顾生那米的。好了。没来，哎，我变得路也好，没赔了钱了多，我搬家搬家搞嘛了我，我赔不了，没衣裳还上街来，没赔了，把衣裳也来搬家，放来我没来。对呀，俺得得了路没路，喏，俺赔也不完的，体面拿钱给的上哪里？哎，路你不等的，别让我们怕丢过。没方便，老宋公公表妹瓜，好牛不来。陈经理，你这该表啥了？好的。那是马路不管的，下头交管你回来吧啦嘿。哈，下头不行了，别说，好牛不来。好。别找了嘿。啊，没的，好牛的下头都不来瓜。哎，对对。一的瓜，那叫你的。嘿，你啥嘞？我那干么？我没我碰江不给瓜。哎，我那边好牛不来。哎嘿。没好不，第二次看我呢，俺没来，第二次得来，第二次看我嘛。第二次看。还没收啊！俺那朋友没那个啥的嘛，第二次看我你搞没？哎嘞嘞，俺那个姐姐，哎呀，谁来了？就想到第二次看我的嘛，好的不啦？第二次看嘛，那搞的啥的？那搞的啥？八卦，俺家第二次看我你，好了。第一个我，一家面面样，六八九吧，第二次看我，这点还是搞，刚刚一看见不来的。朋友会嘛多少呗？刚刚那都说嘛，哎，咋表？俺把六年搞没嘞？你在今年路了没皮肤挂？到家在亚斯康回家来搞呢，碰一把回来人了，哼，俺人就一挂。就那把老不一样的钱，先标吧。你搞我，俺们弄洋房嘞，白路你那皮皮应该帮房嘞，明再走路你走不了，好个。谁下去？你忙我没样样，我就能豁达个。谁吃那家的少年味道？提供年年里的交代，进农户的民来路啊！刘大夫嘛，一家一家一口哎，这都一千里。你说一家话的话，那边伢咱们仨都看开的。他三万户了哇，恁雇佣费不存在着嘛？第六班你家有不？哎，我爱听的吧。不过这拉一面了，我吧，不管你也没事的呀。哟，时间呢就是定价的嘛。罢了，明天出去那边了，一面进那边了。嗯，慢点，我先等我看看没事了，后天吧。他们一边都能吃饱，一边又不要那么看那边，把我小鱼养起来了。没也来混哟，俺是那干点农活，他们打工就挺忙活。哈，哪里哪里，我绿大表哪里？您吃青来端了，对他家人了呀？俺俩都是吧，我俺不留着。这天买金龙鱼，金龙鲍鱼，都看了，俺不留着。现在八十多，谁家也没有边靠海来路，没有人家边靠哪个爬的？哦，阿皮阿皮，没话说了嘞，大的米说的单有钱，不都是俺抓的，给你的大五水果，萝卜、土豆、蘑菇的，阿皮来，可看一下，太大表呢。为啥嘛？我们面对不顺，买朴素的为难为，不对呀的路，我误着他了。哪多买喏，李李彪。你把我，我没人啊，我得下钱你了。嗯，你们这朴素担心呢？不压抑，不压抑嘛？这天干哪样开的嘛？不压工作，不压工作，但俺这心都面对。工作进度强，各个部，但这样的效率你不拉开的，
အတတော်ကြီးလို့ရင်ခွင့်ရလိုက်တယ်ဗျာ။ငါခုလာတာကစက်မပြောနဲ့ကြီးတော့ကျွန်တော်သိတယ်လေလေပြောရင်လောကကြီးမှာအကြီးမားဆုံးအဖြစ်ကိုကြွချင်ဟာအယူအဆွဲမှားခြင်းလေမိစ္ဆာတင်ကပေါ်ကောစကံတဲ့အင်မတန်ကြောက်စရာကောင်းတယ်ကံငါးပါးကိုကျွလွန်တဲ့လူကောင်းတကယ်ပါလေငရဲ့အယူအဆွဲမှားတဲ့ကံကျွန်းနဲ့မရဲဘူးတော့ဆင်းရမယ်တကယ်ပါပြည့်နောက်ကတော့စက်ခံတဲ့တူတူလေးလေးပြောကျွန်တော်ပြောတာဆက်ပြီးနားထောင်ပြောလေးလေးပြောအခုကျွန်တော်တရားစကားဝင်နေဆိုတာကောင်းတဲ့အလုပ်လားကောင်းတယ်လို့ပါကောင်းတယ်လို့ပါကွယ်ဟုတ်ပြီဒါဆိုရင်ကောင်းတဲ့အလုပ်ကိုလုပ်နေတာကိုမကောင်းဘူးလို့ထင်ပြီးတော့ဖျက်လို့ဖျက်စီးလုပ်မယ်ဆိုရင်ပါတကယ်ဆိုရင်ဖေတို့လီလီပြောတို့ဆိုတာကျွန်တော်ရဲ့ကျေးဇူးရှင်ပါကျွန်တော်ကြောင့်ကျွန်တော်ရဲ့ကျေးဇူးရှင်ကြောက်လန့်စရာပြည်ကြီးခံမယ်ဆိုရင်ကျွန်တော်ကောင်းပါဦးအဲ့တော့ကျွန်တော်ကောင်းတဲ့အလုပ်ကိုလုပ်နေတာကိုဒါကြပါနဲ့အပြစ်မလုပ်မိပါစေနဲ့အဖေတို့လေးလေးပြောလို့အပြစ်မဖြစ်အောင်မနေ့ပြန်ကျွန်တော်သဘောနဲ့ကျွန်တော်တရားစခန်းကကျွန်တော်ထွက်လာခဲ့ပါမယ်အခုလေးလေးပြောပြန်နေပါဘူးအေးပါကွယ်မနေ့ပြန်လေးလေးပြောလို့အိမ်ကစောင့်နေကြမယ်နော်ဟုတ်ကဲ့ပါနေ့ပြန်ကျွန်တော်ဆက်ဆက်ပြန်ခဲ့ပါမယ်ကဲလေးလေးပြောပြန်တော့မယ်သာသာဒုသာဒုသာဒုဆမ်းပါကြပါစေချမ်းသာကြပါစေတာနာပြည့်နိုင်ကြပါစေဟေးเอ๊ะကျွန်တော်ပြန်ရောက်လာပြီเอ๊ะကျွန်တော်ပြုတ်ခဲ့တဲ့ကုသိုလ်တွေအတွက်အဖေကိုအမျှပေးပေးပါတယ်ကျွန်တော်မှားခဲ့တဲ့အမှားတွေအတွက်လည်းအဖေကိုကျွန်တော်ဝေချတောင်းပါပါငါလူချင်းလာတောင်းမှန်စကားမဟုတ်ဘူးကွာငါထွေးမှတောင်းမယ်မင်းဖြစ်သူပဲကျွန်တော်အခွင့်အရေးတစ်ခုတော့ပေးပါဗျအဖေရဲ့ဆန္ဒပြုတ်ရပါစေဘာဖွင့်ရေးမင်းလူချင်းလာအလုံးပြောငါအစွမ်းကုန်ဖြစ်ပေးမယ်ဒါပေမဲ့ငါဖြစ်စေချင်တာတော့မင်းရအောင်လုပ်ပေးရမယ်စိတ်ချပါဘီအဲ့ဒီစကားကညှို့နေနောက်တစ်မျိုးတော့ထပ်ပြောလို့မရဘူးလားကျွန်တော်ဂရုပေးပါတယ်ဘီကဲပြောပါခွင့်ရေးလာကျွန်တော်ရန်ကုန်မှာကွန်ပျူတာသင်တန်းတက်ခွင့်ပြုပါဘီအဲ့ဒီနေ့တစင်အဖေလူချင်းချွေးမအောင်ကျွန်တော်ရအောင်ရှာလာခဲ့ပါမယ်ဂရုနော်ဒီတစ်ခါပါမလာလို့ကတော့ငါအိမ်ရိုက်တော့မင်းနဲ့ကြားတယ်ကွာမင်းနဲ့ပြန်ရမုန်းစင်းတော့မင်းအပေါင်းအသင်းတွေပါခေါ်သွားကြတယ်ဆိုရင်ခေါ်သွားအားလုံးနေဖို့ထိုင်ဖို့စားဖို့အားလုံးကဆင်ဆင်ပေးမယ်ကွာဒီတစ်ချိန်တော့ကြီးစားမရဘူးဖြစ်တော့နော်အိမ်ပေါ်ကနှင်ချမဲ့ပြေဘူးအမွေပြက်ပါစွန့်လို့တော့ဟုတ်တယ်မင်းနဲ့မှရည်စားမရတာတော်တော်ကန့်ကောင်းတယ်ပါ။ဘာဖြစ်လို့လဲ။ဟောရှင်ကုန်ဆိုအလန်းလေးလေ။အေးဟုတ်တယ်ဟုတ်တယ်။ဆိုင်ကမလို့လမ်းလေးလေ။ဟုတ်တယ်ဟုတ်တယ်။ဟိုလမ်းနာလေးလမ်းနာလေးမလုပ်နဲ့။အဖေတင်နန်းကာလာတိတ်ကြမှာမဟုတ်ဘူး။အချိန်မရှိဘူး။လှုပ်ရှားမယ်ဆိုရင်ခက်တော့လှုပ်ရှားကြည့်လို့ရှင်။ဟာဘုမောင်အဲ့ဆိုနင်းမြက်လုံးမင်းမြက်လှုပ်ရှားတော့နင်းမြက်ကမီးစိမ်းကြိုင်ငါတို့ကလှုပ်ရှားမှသိတယ်။ဟုတ်တယ်ဟုတ်တယ်။အဲ့ဆိုရင်အခုကျန်စာယူမျက်လုံးဖွင့်လင်ကြောင်းကျင်နာအပ်ပါလား။ဟုတ်ပါ။ဒီထွေးမှတောင်းလေ။ဟေး။ဟေး။မင်းမြန်လာရတာကွာ။အော်မြင်းစု။သူလေးကဖြစ်စရာကောင်းတော့ဘူးကွာ။ဟုတ်ကဲ့။ဟုတ်ကဲ့။ဟာ။အော်။ဟိုဒီကပတိရတယ်။အေးမောင်လေး။အော်။ဒါလေးကြတော့လား။အင်းဒီလိုပဲနော်။ဟုတ်ကဲ့။မောင်ဘွားကြမှာပဲ။ကျေးဇူးကြီးအတို့ချပြီးဆက်တော့။ကျေးဇူးကြီး။မောင်ဘွားကြမှာပဲ။အတို့ချပြီးဆက်တော့မယ်။ဟာ။
လေလေပို့မလို့ဖေးအခုဘဝမှာဆက်ရမှာလေအခုရှင်ရမယ်ဒီစားလေအခုရှင်ငါအတွက်ကတူလေးလေရွေးချယ်လိုက်ရတကယ်လားသိကြတယ်အဲ့ဒါငါတို့စီမံခန့်ကြီးစားပြီပါဘာညို့တော့တကယ်တော်တယ်ကွာဟုတ်တယ်ရောက်တော်တော်ဆန့်တယ်နော်ကြီးဟဲ့ဆန့်ဆန့်ငါပြောတာအပေါင်းနဲ့ဆန့်တယ်လို့ပြောတာကွာမင်းကလေမင်းတော်တော်ဘာတော်တာငါတော်တယ်ဆိုတာက तू အဝင်ထွက်တော်တာကိုပြောတာမင်းခုကြည့်လေနှစ်ရက်သုံးရက်ပဲရှိသေးတယ်မြာယုံခင်နဲ့ကြာအယောင်အဖွဲကြအေးနမေလီယာဆာချစ်စရာကောင်းလိုက်တာမြာယုံခင်လေဟာဟေးရောက်မင်းခေါ်နေပြောမင်းလည်းလာခေါ်တယ်ချက်တာလေဟာမင်းမင်းတို့ကလှမ်းခေါ်လိုက်လို့ငါနဲ့မိတ်ဆက်ပေးပြီးသွားရင်မင်းတို့ငါခေါ်လိုက်တယ်ငါ့ကိုအဆောင်းကိုပို့ပေးကြတယ်ဟိုးပို့ပေးမှာရက်တောင်ငါထည့်ပေးလိုက်ဦးမဟေးရေတံမှုလေးပါကမ်းရမှာနော်တော်တော်လူစီပဲအတူပါအာမင်းတို့ကလည်းကျွန်မလိုပို့သွားလိုက်ဦးမယ်အခြေအနေထူးပြောနော这是谁的妙有黑兄哎呀不如去打脸不是你啊刚保护他们就叫了刚保护他什么刚来着你说当妈妈来了တော်မှဆံမလို့ဟုတ်ဗျာကျွန်တော်ပြောမယ့်စကားလေးကိုနားထောင်ပြမယ်ဆိုရင်ကျင်းတတ်ပါဘူးပြောပါနားထောင်ပြပါမယ်ကျွန်တော်အခုဆိုရင်ကတင်ဆောင်မှာတွေ့ကပ်ပြီးတော့အချင်းအောင်ဆောင်တဲ့ပက်ကြီးတောင်လိုဖြစ်နေနေပဲကျွန်တော်ရဲ့ပစားကခုန်ကြီးတူကျွန်တော်ညီးနေရပါတယ်တခါတလေမှာဒီကောင်စားနေပက်တယ်လို့တွန့်လိုက်တွန့်လိုက်နေတော့ခံစားခက်နေပါတယ်ဘာလဲတိတိတူတူဘိုးပြူမှာဆိုလိုကန်းကန်အိတ်နေရနေတယ်ကျွန်တော်ရဲ့မျက်လုံးအဆုံးပါစည်းကွက်တကောင်လိုမျိုးတညာလုံးပြုကျင်နေပြီးတော့ကျုပ်တငယ်လေးလိုစိုးရိမ်ပူပန်မှုတွေနဲ့ဘဝမိလိုကျွန်တော်စိတ်ကလည်းအများလှုပ်ရှားနေရပါတယ်အဲ့လိုမျိုးကိစ္စတွေရှိလို့လားရှိပါလေရုံးရတာပြန်မချစ်ဘူးဆိုရင်ကျွန်တော်ရဲ့ဘဝတော့ကဖားလိုမျိုးပြားကက်ကက်ဖြစ်မျိုးနဲ့ကြီးထိုးထိုးခွေးဆွဲဆွဲမွေးလိုတွင်းဝင်အောင်ဖြောင်းနိုင်မယ်မထင်တော့ပါဘူးခါပါလေချစ်တော်ဖြစ်တဲ့ဒုက္ခတွေပါရှင်ရယ်ကြောင်လေးတကောင်လိုညောင်းလို့တော့မော်နိုင်မင်းနဲ့ကိုယ့်ရဲ့နှလုံးသားထဲမှာစင်ရင်းတကောင်လုံးကြီးမားတဲ့တန်ရုံးစင်တို့ဇွန်းကတွေ့နေရတာမှစင်ချေရောက်မြေခွေးတကောင်လုံးမျိုးအနက်ခံရှာနေတော့မှညွှန်ရယ်ရှင်သေးတကောင်ရဲ့ရဲရင်မှုဆယ်ပစည်းမွေတကောင်ရဲ့ညှို့ငင်မှုတားဘက်ကောင်တကောင်ရဲ့ယူရထွေးပိုက်မှုတွေနဲ့ဆိုနွားတို့တပုတ်တယ်မကြည့်ပဲနဲ့ကလအုပ်လို့တကယ်အုပ်ချင်တယ်ရှင်အဲဟိုကလအုပ်လို့တကယ်အဟုတ်ပြောရမယ်ဆိုရင်တော့မြောက်လွဲကြော်လို့တစ်ခေါက်ဆွဲကြည့်အဲ့မဟုတ်ဟိုတစ်ခေါက်တည်းမဟုတ်ပဲနဲ့ခေါက်ခေါက်ခါခါနေတုံမြင့်တုံပြန်တန်းနဲ့ခောက်ရှာငှက်တို့မျိုးအတော်ပြန်ရှိတဲ့မြေတားမျိုးနဲ့ကျွန်တော်ချင်းမိပါပါတော်ပြီခေါင်းထိပ်ပြီးခောက်သွားလို့ထင်တယ်ဒါကြောင့်အချိန်တိုင်းမှာလရလိုမှိုင်နေပြီးတော့ဥဒိတ်ကျလို့အပေါ်ဆောင်အဲ့ဟိုမြို့တော်ရောင်ဘွားနဲ့ဒီအပြူလေးကိုလူကျင်လို့မြန်မြန်သာခေါင်းချင်းလိုက်ပါတော့ရွှွန်ရယ်ရွှွန်ရယ်တမင်မျိုးလုံးမင်းအကိုလုံးနဲ့အလှယူပါကုန်ခြေထိုးမှုတွေကြောင့်ကိုယ့်ရဲ့ကြန့်လို့ကြန့်ခိုင်တဲ့တမာတိဗလတ်ငါးရန်ဟာရင်းရင်ပြိုကွဲပြီးကြားလို့ကြားခံတောက်ထောက်လို့တော့မရနိုင်တော့ပါဘူးရှင်။ကျမရဲ့ရင်ထဲမှာလည်းအာလူစားပြီးနှာမှုစကားပြောတဲ့ရင်ရင်လေးနဲ့ယူနေတဲ့ရှင်။ခါတင်တကောင်တော့ခါချလိုက်ပါပြီရှင်။တောက်တဲ့လို့လိုက်ကပ်နေပါလေတော့ရှင်။ခုထွက်မှတာမှုမှန်တည်တဲ့ရှင်အတွက်ကျမရဲ့အဖေကလည်းရေမြင်းနေ။ဟမ်ဘာလဲရေမြင်းဆိုတာ?ရေမြင်းဆိုတာမသေးမချင်းအသေးပြင်းတယ်လို့ပြောတာ။ဟုတ်လား။ဆေးရဲတကောင်ရက်ဆက်ချင်းနေတဲ့သူ။အိုးဝေါငယ်လိုမျိုးငါ့ကိုအထီးကျန်နဲ့ထားခဲ့ပြီပေါ့။လေကိုကိုဘက်ကိုရက်ခဲ့ပြီမယ်လေအခုတော့လေခွေးရည်ကားကြိတ်တလို့ဂိမ်းငမဲတော့မော်နိုင်လားဟုတ်ကဲ့မင်းကွာရီးသားစကားပြောပါဆိုတော့တလေးဆိုင်ကုန်နဲ့ခေါ်တာကြားနေတာပဲဟိုကလေမင်းလေမင်းเจ้าမှတာတော်တော်ရှာရှည်တယ်လို့မပြောတော့တာကံကောင်းတယ်မဟုတ်ပါကွာမင်းကခုဟာလေကျွဲပါစောင်းတည်တယ်လို့ဖြစ်နေတယ်အေးဟဲ့နိဟာရီရုံတောင်ပြေးခွေးမြောက်လိုက်ဖြစ်နေတယ်ဟောတော်ပါလိုက်တိရစ္ဆာန်ကြီးစိတ်နာလို့နိရေလိုက်လွဲနေတာပြောပြရတယ်လေသူ့အချိုက်ကိုငါသိဆုံးငါမေးပါလားအခုကြည့်အောင်မှာချတဲ့ကားကြည့်တာ
ဘယ်သူချလာလဲကြည့်ရအောင်တိုင်းကတိုင်းကကြည့်ရအောင်တိုင်းချလာလဲအေးအဲ့တော့ဒီရီစားစကားပြီးနေတိုင်းနဲ့ပတ်သက်တဲ့ဟာပြီးအဲ့မှာ तू စိတ်ဝင်စားမှာပေါ်ရဲ့ပိုးမောင်ရဲ့ငါဘာမကြည့်တယ်ဘယ်လိုကြည့်ရအောင်အိုးနင်လည်းဒါမှလွယ်လွယ်ငါပြောပြမယ်ဆင်ပါလောက်ဘူးလို့လေဘာမှမလုပ်ပါဘူးဗျာဒီကားဓာတ်ရီးပြီးဆိုဟုတ်ကဲ့ဟုတ်ပါတယ်ခဏရအတွင်းခဏကိုပေးရမယ်ဆိုစားဟုတ်ပါဘူးဒါကျွန်တော်ရည်ဒီစားစဘာပေါက်ခဲ့ရလုံးလာပြန်ပြီလေပေါက်ခဲ့ဖို့ပေါ့ဗျာဒီစားနည်းနည်းရအောင်ပေါ့နော်ငကနိုင်တော့ကိုကွေးထားပြီးတော့လှပတယ်တန်ဟုတ်စင်ကောက်ချောင်းနေနဲ့ရေးပွဲထားတယ်စားအနည်း40အတွင်းအောင်ပြင်ကိုဆွတ်ထုတ်ပြီးတော့ခါရောင်ပေးဆောင်တယ်စားလုတ်ပြန်ပြီဘာလဲငါပြောမြင်ပြန်ပြီလည်းမသိဘူးဒီစားမိတို့မိဖို့ပြုတ်လွတ်လိုက်တယ်ပြီလူရောက်ကြရတော့ပလဲသွားတယ်ဆိုရဲဓာတ်ွက်အချစ်ွက်ပြီးပြောင်းလဲပြီးတော့မြစ်တာတွေးွက်တယ်ဟုတ်မြစ်တာတွေးကြောတွေပွင့်သွားအောင်ရေးထားရစာပါ။အော်လက်ဆက်တက်တော့ဒီသားသားပေးနေတာဟုတ်။စားလဲမှတခြားသားပစ္စည်းထည့်တာလေးလေ။ဘာမှမထည့်ပါဘူး။ဘာဖြစ်လို့လဲ။အော်နောက်တစ်ခါပေးလို့ရှိရင်အဲ့ဒီထောင်နဲ့ကမုန်းနဲ့ရေခဲပိုးကောင်မှာတခါရက်ထည့်ပေးပါလား။အဲ့ဒါကြီးဘာမှဝဲရမှာလဲ။ကိုຫນွေဦးမောင်ရဲ့ရှင်ကတော်တော်တုံးတာပဲ။ရှင်ပါလေ။အယိုးဆွေးအစိမ့်နဲ့တမှုပြရဝန်မောင်ကြီးနဲ့မရှိသေးတာတော့တော်တော်မျိုးစရာကောင်းတာပဲအဲ့ဒီရမှာကျမစီကိုပြန်လာခဲ့အခုကျမအတန်းရှိလို့သွားတော့မယ်ကျုံကျုံကျုံဒီတိုင်းကျဲလေမှန်ပါလားနော်ဟဲ့ဟဲ့ဒါပါလေရီးသားတာဆရာမောင်တော်မျိုးစရာရီးသားတာပြရတယ်ကဲဟောအမလီကနားရတာဗျာအမလီငါဖြီးပြီးလဲခေါတော့နင်အဲ့လောက်နားလာဟဲ့ဟောခေါင်းပေါက်တဲ့အချိန်ရှိသားလို့ပါဗျာအဲ့တော့ငါအတွေ့အကြုံရှော့ထားတာလေးပွေမုံတိုင်းလက်ဝါးတိုင်းခွက်နဲ့ဆိုနေမလို့ရှိဖို့ဝေါ်ပြီးတော့ပေါ့ပါအေးဝေါ်ပြီးတော့ပေါ့ပါသူကန်စုတွေကဘာလုပ်နေလဲ။ဟာ?ကြည့်နေရော။ဘူမီဝင်းမှာမကောင်းပါဘူးကွယ်။လူလုံးနဲ့တင်ရမတော့ကျင်ပါ။ဟာကွာ။ဟမ်?ဒီမှာမင်းတို့ကဘာကောင်းနေလဲ။ဟုတ်ကျောင်းပါဘူး။ကျောင်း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 မင်းတို့ကဒီကြောင်ရလားဟုတ်ပါဘူးဟုတ်ပါဘူးညောက်သေးဟူညတော့မသိဘူးဗရမိုင်းကြောက်စိတ်ကြောက်သေးပဲဝေးလိုက်တာကွာဒီမှာယွန်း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 ဘယ်ကမှမရှိရဲ့ယွန်းနေလေဒါကြီးမင်းတို့ကွာတော်တော်ဝေးတာပဲဟုတ်ပါဘူးနေသေးလေပါခဲခဲဟောခင်ပါလေခင်လက်ပါလေနော်ဟုတ်ပါပါလို့လက်တွေ့လည်းပေါ့ပေါ့မဟုတ်ဘူးကွာဒီမှာမြန်ရိုးခင်ကိုပြောတာမြန်ရိုးခင်ဟာမြန်ရိုးခင်လေယောက်โอ้อโกยอ่ะเมียนยุคแกเนี่ยปีนี่ล่ะเอ๊ะมาฮ่าเมียนดิโลตองๆเผียวๆเนี่ยกว่าเมียนยุคแกอุลิผิดป่ะมะล่ะกว่าแล้วแต่กะหมองลิผิดสิผิดป่ะวะอ้าวมาๆเมียนยุคล่ะพี่ฮัลโหลลันไทนเดซี่ฮ่าๆมาช่วยเราตลอดจ๋าเลยตั้วเนี่ยแหละเดี๋ยวนี่ตั้วฮ่าๆๆมาเมียนเมียนยุคแกแฮปปี้นุ๊กเสร็จนี่เลยฮ่าဟာတော့ ይቆ ။ဒီဟာနီတို့ခေါ်ရတယ်။ရုပ်ရည်ရှိသားလား။ဟာ။ဘာဖြစ်လဲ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 ။ဟာ။ဂျီ။ဟာ။အဲ့ဒါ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 ။တတူကြီးနဲ့ပုံလာငါဒီတယောက်ဝဲမြင်မှုတယ်ကွာ။အော်။မှန်တော့လားကွာ။နှာခေါင်းမွှေးနဲ့နှဲ့နဲ့လူတော်ရှင်တင်တာမဲကွာ။ဟိုငါကုသကလည်းအပိုးတော်မမရှင်းနိုင်ပါလား။တော်ကွာ။妈
ตัวสอบได้บ่ค่ะนี่เนาะอ๋อใช่หน้ากว่าหน้าหน้าโอเคฮะหาเส้นไหนก็ทําไม่ฟาดเลยอ๋อนี่ก็ไม่ชี้ได้หรอกเลยจะเต็มๆๆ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 ๆ
ဖိုးမောင်ရဲ့တလောက်မြင့်နဲ့ဖြာပေါ်နေတက်ဆော့စရာလားငါ့ဘုံမနေနဲ့မထိုင်နိုင်ပါဟဲ့ဟဲ့ဖြာဆိုတာကျမ်းမိမှာခင်းတာလေဘလို့လို့ပြုတ်ကြမလဲနေရလဲငါပြောတာလေဟို तू ကဖြာကိုဂရေမောင်မှာခဲတယ်အဲ့ဒီဂရေမောင်ကပြုတ်ကြတယ်အဲ့ဒါပြောတာဩဂရေမောင်ကပြုတ်ကြတယ်နေတန်းပြောက်ပါနေကရှုပ်ကိုရှုပ်တယ်ဟုတ်ကဲ့ပဲငါပြောမဲ့စကားကိုနေကကြားတဲ့အဖြစ်ပြောနေတာလေဟဲ့ဆရာဝက်ပါပြောလေ3ရက်ပဲတဲ့အဲ့တော့ရပဲခံမယ်လေ။နင်ဆွေမျိုးဆောင်ကြောက်ကြပြီလား။အကုန်လုံးဖိတ်ထားပါပြီ။ဟာ၊နေရဆွေမျိုးတွေလာမယ်တဲ့။စေတယ်လေးတို့စီကောင်းလူပေးကြပါကွာ။ဘိုးဘာနဲ့တန်ခဲ့ချင်းငါဖဲဝဲမှာထောင်ပေးတာမယ်။ကျေးဇူးတင်ပါတယ်။ဒါဘာကြောက်ပြောရလဲ။နင်နေ3ရက်ဆို။ဟာငါပြောတဲ့3ရက်ဆိုဆင်ဝဲဒါဒီဒါဒီကို3ရက်လို့စီးထားမယ်အဲ့ဒါပြောတာ။ဂဒီဘောကပြုတ်ကြလောက်နီးအလောက်ထိအိတ်ချမ်းလားလို့။ဘယ်အိတ်ချမ်းမှာလဲ။ညာအိမ်မက်မက်တဲ့အိမ်မက်တဲ့မှာညာယုံးခင်ငောက်ချစ်တယ်လို့ဖြေပေးပြီးမှထွက်ပြေးသွားလို့ငါလိုက်ဖမ်းတာအဲခရုတ်တက်ပြီးချော်လဲတော့အေးရလဲဒူးလာအောင်ဂရင်ဟောက်ရောက်နေအဲ့ဒါလည်းအေးရလဲထားလဲထားအောင်ခါအောင်စက်ကောထိမခံနိုင်တော့ဘူးပုမောင်ရဲ့နင်းလေးညာရုပ်ကတော်တော်ဆွလန်းတာတာပဲနော်ငါဘူကအချိန်မှာကံမကောင်းတာပါဟာမနေချင်တော့ဘူးမနေချင်တော့ဘူးတနေချင်းရဲ့လူဘွားဆိုတော့ရခဲ့ပါလေကွာဟုတ်ပါတယ်ဆွေတို့ချပြီးတင်ကောင်းလားရေထဲကိုခုံချပြီးကိုယ်တက်တင်ကောင်းလားကောင်းတော့တော့ပလက်ပေါက်လဲလက်တာထည့်လိုက်ပြည့်ထည့်နိုင်တုံးကလေးဆိုပြေးရကောင်းပါခါရောဖိုက်ချက်ပြောရလေမင်းမနေချင်တော့ဆိုဩမနေချင်တော့ဆိုဒီရက်ဒီဒေသမှာမနေချင်တော့အဲ့ဒါပြောတာကွာအဲ့လိုစိတ်တက်ကြမဲ့စကားတွေမပြောစမ်းမနဲ့တငယ်ချင်းဟာနေညာရုတ်ခင်မရတော့ဘာဖြစ်တော့မှမလို့ဒီဝင်းထဲမှာညာရုတ်ခင်နဲ့တားရတယ်အများကြီးပဲဒါပဲကွာစိတ်ညစ်တယ်စိတ်ညစ်တယ်စင်မညပါနဲ့ဖိုးမောင်ရဲ့ဒီတခါလေးနေစုံအောင်လုတ်စမ်းပါဟဲ့စင်နာခါနာရဲ့ကျမျက်စိစုံအောင်လုတ်ခိုင်းနေမဟုတ်ဘူးလေမျက်စိစုံခိုင်းတာမဟုတ်ဒီခါစုံးပါလူလူရှင်ဟမ်ကျမတို့အန်တိပါဘူးခုနကဟိုလူလူလို့ခေါ်လိုက်သလားလို့ခေါ်လိုက်တယ်လေအဲမဟုတ်ဘူးမဟုတ်ဘူးမဟုတ်ဘူးအော်ညီမနာမည်ကလူလူလေလားမဟုတ်ပါဘူးခုနကလူလူလို့ခေါ်လိုက်ပြီသလားဆိုအမမဟုတ်ဘူးဟိုကျမကခင်မင်းတဲ့လူတွေချစ်တဲ့လူတွေရောအိမ်နာမည်လေးလူလူလို့ခေါ်တာကျမနာမည်ကမိတော်ရာချုပ်ယုံနဲ့ဟောဟိုခုနက तू ကလူလူလို့ခေါ်တာလေကျွန်တော်ပြောတာကျွန်တော်ကဟိုမျက်စိစုံမှာမဟုတ်ဘူးတဲ့လူစုံမှာတဲ့အဲ့ဒါကိုပြောတာပါမသိပါဘူးဟိုကျမအမများခေါ်လိုက်သလားလို့ပါနောက်လန်ဒရီခေါ်ပါရှင်းလိုက်ချက်ချက်တတိထားပါကျွန်တော်ဘာလို့မလုပ်လဲအဲ့ဒါတော့မသိဘူးလေရှင်ဘာသွားလို့လို့ခါတိလဲမှမသိဘူးကျမလူတယောက်မှာခါးဆာအရင်အရေးကြီးတယ်။အဲ့ဒီခါးကိုဂယုမဆိုင်လို့ရှင်ကိုလက်အင်ကချွေရင်းလာတော့အခက်မသိလို့ရှင်လေခါးအောက်ပိုင်းတည်တာပါဖြစ်တတ်တယ်။သိလား။ဟုတ်။လူမဆုံးရင်ရှင်ဒုက္ခိတဖြစ်နေအောင်မယ်။အဲချက်ချက်တတိထားလို့ရှိမှာ။ဟုတ်ကဲ့ချစ်တယ်မှာ။ငါတို့ဒီရောက်။ဟမ်။ငါတို့ဒီ။ तू ဟာ။ဟိုဒေါက်တာမီတော်တာချိုပြုံးဆိုတာ။ तू ပဲရောက်။ဖြစ်နိုင်တယ်ဖြစ်နိုင်တယ်။ तू မကျန်း तू ခါမှာပတ်တဲ့ဟာယူကြည့်လို့ပြောရတာကွက်တီပဲတွေ့လား။အေး तू ဒေါက်တာဖြစ်နိုင်တယ်ဒေါက်တာဖြစ်နိုင်တယ်။နေဟိုဒေါက်တာဆိုးတော့ကွန်ပျူတာထဲမှာဗလာရုပ်တာလူကူတာဟုတ်ချင်မှာဟုတ်မှာပေါ့နည်းဟုတ်တယ်တိရစ္ဆာန်ဆေးကူတဲ့ဆောင်လည်းဖြစ်ရင်ဖြစ်မှာပေါ့ဟာဖြစ်နေမှာခွေးလေးတွေကြောင်လေးတွေကိုမင်းနေမကောင်တော့ပြရရရင်နော်ငါခွေးငါလည်းအဲ့ဒါမဟုတ်ဘူးကွာဘာသာရေးဆိုင်ရာနဲ့ပါလူဘွဲတစ်ခုခုရတာကွာဟိုဥပမာဟိုကွန်ပျူတာနဲ့ပတ်သက်ပြီးဒေါက်တာဘွဲတစ်ခုခုရတာလည်းဖြစ်ချင်ဖြစ်နိုင်တယ်ဟိုတင်းနဲ့လာတက်တာပဲဖြစ်ဖြစ်တင်းနဲ့လာပြတာပဲဖြစ်ဖြစ်ယူကလစ်ရဲ့ချောတယ်စကားအပြောဆိုတဲ့ရင်ကြီးတယ်ကုန်းနေထွက်တည်းရလဲမဲ့လောက်ဆရာလဲအဲ့တော့ငါကိုယ်တိုင်လှုပ်ရှားတော့အမလီပိုးမောင်ရေညလေလူရတာမထနိုင်တာနော်ထနိုင်တာတခုရှိတယ်ဟာလေစိတ်တက်စိတ်တက်ဟုတ်တယ်ဒီနေ့ဆက်ပြီးငါစိတ်တက်တွေထလာပြီ
ตะดิถาตะดิถาเนี่ยแหละดิอ่าตะกรุบมาใส่ไปอ่ะดิบะอ่าดิอนุเบกาโกตะคู่ลงช่องจีนเนาะสกากาตะกาเวตะมี้ไอ้ตรงอ่ะไอ้ติงเล่ดิตะมี้เปลี่ยนลงไม่ได้อ่ะอนุเบสกาเล่โกมหามุบายแอปพลิเคชันมาดาวน์โหลดสวยไปจิโลยาบาบิโหลติงกาบาจิมาเอ้ยရှင် ดอกเตอร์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 อ๋อရှင်โอเคจม้าก็คนเนี่ยล่ะฮะอ๋อนอกก็นี่ดอกเตอร์หรือดอกเตอร์ไลค์คนเนี่ยล่ะจ้าตาเนี่ยบ่เล่ไม่ดีหรอกอ๋อจม้าก็คนมาไม่ดีล่ะจม้าดีเนี่ยมาดอกเตอร์หรือขอมั้ยลูกเตียวมาไม่ใช่อ่ะจังหมูไม่ถูกหรอกอ๋อนี่บ่าวฮะရှင်อ่ะค้านหนองจะติโลจม้าสิซีละตองน่ะอ๋อบ่ฮู้บ่ดอกเตอร์เล็กแก่มาจ่าจังแก่ไลค์ไปล่ะอ่ะทีเล็กแก่มาจม้า
ပြီးတာပါမိဘောင်းရှင်ကသူများဟိုတုံးမိသားအောက်ကျနေလက်ကင်မွားကြီးကိုရှင်ကင်လာလားဟလားဟာအဲ့ဒီလက်ကင်မွားမှာယောဂပိုးမွားတွေပါနေဘယ်လိုလုပ်မလဲလို့ဟောမပေါ့ပါဘူးဒါအစ်စ်ပါဘယ်လိုလုပ်သီးလားကျွန်တော်ကိုယ်နဲ့ဆိုင်းအောင်ဝေခဲ့တာဘာအဲမဟုတ်ဘူးအဲအော်ဒီလိုပါလက်ကင်မွားပါဒီမှာဟိုခေါရိုးလေးတွေပါတော့လေဟိုအစ်စ်တင်လို့ပါတေချာသီးတာလည်းမဟုတ်ဘဲနဲ့ရှောက်ပြောနေကျမရှင်သူများသုံးမိသားလက်ကင်မွားကြီးကိုရှောက်ကင်အဲ့ဒီလက်ကင်မွားရဲ့ပိုင်ရှင်ကတီဗီယောဂါရှိတယ်လို့ဆိုရင်ဘယ်လိုလုပ်မလဲအဲ့ဒီယောဂါကိုရှင်းအောင်ကိုယ်ကမှာပေါ့တော်တော်တော်အဲ့လက်ကင်မွားလွတ်လိုက်နင်းနင်းလွတ်လိုက်သွားဒါဟိုဒါကျွန်တော်လေးဟိုဩနင်းနင်းလွတ်လိုက်ပါဆိုမှပဲကျမရှင်လက်ကင်မွားမှာလေယောဂါပိုးလေးရှင်ကျမကကိုယ်ကမှာပဲနင်းနင်းလွတ်လိုက်နင်းနင်းလွတ်လိုက်ဟုတ်နေအောင်နေအောင်ဟိုရှင်အဲ့လက်ကင်မွားကိုလွတ်ပြပြီလို့ရှင်ရှင်လက်ကိုဆက်ပြန်နေတေချာဆင်းအောင်ဆင်းနော်ဟုတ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 ်อ๋อเดี๋ยวๆโอ้อะคุชาชินซื้อไหนเนาะชินโนอ่ะดิจ๊ะมาอีอีเน้โกเน้ล่ะตูเน้ป่ะโอเคๆๆๆขึ้นมาเนี่ยพอๆเปล่ามึงเลยอ๋อตั๋วดิลูกเปล่ามึงพอแล้วลูกเสร็จแล้วพาเลยด่ะมองเล็กๆกันมาเลยหอบป่าวปิดช้าไล่ตาอ๋อญัสิเนี่ยตะอะเมียนนะမဟုတ်ပါဘူးဆိုဗျာမလေးဒါမျိုးတွေရိုးနေပြီဇလန်းလာမထွင်နဲ့ကလာကားတွေနေတိုင်းကြည်လာဒံဂီလာနာကိုစိတ်ဝင်စားပါဟာကောင်းပြီပြောသွားလိုက်တယ်ဂီလာနာတဲ့อย่านี่มาบ่เฮ้เฮ้ทุสไตล์เนี่ยแหละหล่าแล้วไม่หล่าอูเนาะเข้านี่ล่ะไม่ดีนะหนูอ่ะตะตองต้องมาแหละค้านานี่มาค้านานี่ก็แต่ห่าคอมพิวเตอร์เนี่ยค้าเนี่ยบ่าสั่นลุเลยงารู้อ่ะอเมียแล้วคอมพิวเตอร์ต้องเลยจ้ะเลยค้านาไม่เปียวนะค้าไก่ตาแล้วไม่ผิดกูเนี่ยแหละคอมพิวเตอร์เจ้าไม่บดูอ่ะเปียวเลยตุปုံซันอ่ะดิค้าต้องมาเลยที่แต่ปုံซันปုံซันว่าจี้ป่ะล่ะไอ้ตุปုံซันမျိုးเว้ยห่าพี่เหรอดิโหมีมาเสียอูเนี่ยแล้วไม่ขวาเออนี่ก็ไม่ใช่มาล่ะโหเมื้อตมุจีอ่ะเนล้องเนี่ยเลยค้าเนี่ยบ่าใส่อยู่เลยอ่ะตลอดต้องด่าเว้ยตุป๋องซาดิแม่มาชุบแต่ต้องด่าแม่มาชุบแต่ลูกยาดิค้าต้องด่าเลยแหะค้าต้องด่าเลยสุดาบ่าโอ้ติดิติดิมะลียืนเสียยี้บ่าแหะแหะไม่เทียนอูเนาะไอ้หลูမျိုးรู้เนี่ยช่างมาอ่ะตุ๋ยมาไอ้ไส้บีโตขึ้นมาเนี่ยกูขึ้นมาเองပဒရှင်မေဟောပဲလာပြီလာပြီရှက်တဘူးနဲ့ရေတန်တဘူးဘယ်လောက်ကြာလဲအကိုတောက်တာရေတန်တဘူးတည်းလေရှက်မပါဘူးရှက်တော့ဘူးပေါ့ဗျာအော်ရေတန်တဘူးက400ရှက်က800ကိုအားလုံးပေါင်း1900မောင်လေးရှင်းမေဟောအဲ့ဒီဝါကိုခါသုံးများတဲ့ကိုကြီးကရှင်းသွားတယ်ခင်ဗျာဟုတ်ပါပြီလေအဲ့တော့အက
ကူညီမလို့ပဲနဲ့မင်းကိုယ်တိုင်လှုပ်ရှားမယ်ဆိုတဲ့ကိစ္စဘယ်ချိန်ထိတိုးတက်လဲတော်တော်ပြောပါဖြေလိုက်လေခါအတော့ရလိုက်ပြီတော်တော်ပါကွာအဲ့ဒီအပြောခံပြီးကလေးရတယ်ငါရှက်လုံးလို့အဲ့ခါးစည်းကိုငါဖြုတ်လိုက်ဟဲ့နေရလဲကိုယောက်ကနဲ့ကိုပတ်တာဘာဖြစ်လဲဒီတလောက်ခါးနာမတက်တာလည်းခါးစည်းဖြုတ်လိုက်တယ်မလီနေတော့ဒုက္ခရောက်တော့မှာပဲနော်လာပြန်ပြီတော်တော်မတယောက်နော်ဟိုမေးတော်တာကလည်းလေလူကူးလည်းဆောင်ဝန်လားမသိပါဘူးငါတွေ့လိုက်တဲ့ကြမ်းမရေးကြောင်းတွေကြီးပဲလှိမ့်ပြောနေတယ်ငါပြောချင်တဲ့စကားတော့ပြောလို့မရအောင်ဟေးမင်းတော်တော်ရင်းနေနေမှလားကဲနေလေပါအတူတူတိုင်းလို့ပါကွာဖျောက်အခွေးရင်းရပြောတာပြောချာဟာနေလေသူဘလောက်ပဲကျမ်းမာရေးကိစ္စပြောပြောရဲစကားလေးခဏရက်တာနဲ့လေ excuse me မေတော်တော်ကိုကျွန်တော်ချစ်မိနေပြီကျွန်တော်ဗာစေးတောက်အောင်မလဲကျွန်တော်အားစေးလေးပါတိုက်ပါဆိုညအဲ့လိုမျိုးဖွင့်ပြောလိုက်ပါဟဲ့လေနေကပြောတယ်တကယ်ဖွင့်ပြောဥတာခက်တယ်ဟာဟူကပ်နေသူမမေးတောက်တာမှပြန်တော့မလားမသိကားပေါ်တက်နေတယ်အေးဟုတ်တယ်ဟဲ့တော်တော်အချိန်ရှိခိုင်ကြိုးစားလိုက်ဆန်ပုံစံကြည့်ရတာကားပြက်နေတာနဲ့တူတယ်ရော့အဲ့ဒါကိုပဲဟဲ့ဟဲ့ကားပြက်ပြီးမှပါဆိုဖော့ရှော့လုပ်လို့ငါဘာကားမပြက်ရတာဟောဒီကလေရင်းစားစကားပြောတာကားပြက်တတ်ဆရာမလို့ပါစက်ပါဖို့ရေးချက်ပါစက်ပါဖို့ကဲဟုတ်ပါတယ်ဟုတ်ကဲ့ဟောမှာကားပြက်ကတော့တော်တော်ပါကွာဟဲ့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 ကားလေးမတ်ပြီးတော့မတ်ပြီးတော့ကားနဲ့မလာပြီတော့ကျန်တော့လို့ကဲကျန်တော့လို့ဟောလေကားလေးဘာဖြစ်သွားလဲမသိဘူးဟာကားစံကနှုံးလို့ညတော့အဲ့ဒါဆိုတော့ပဲဗျာကျွန်တော်စကားလေးတစ်ခွန်းတော့ပြောလို့ရမှာစကားပြောဦးစကားအောင်မှပြောပါလားရှင်ဦးကျမကောင်းကလေးဦးကားဆက်နှုတ်လို့မရအောင်ဆိုနင်းနေလေးတွုံးပေးပါလားကကတ်တွုံးပေးရမယ်ဟုတ်ဖြစ်ပါလေဟုတ်အားတော့နာတယ်တည်လားဒါမဲ့အားလည်းမနာနိုင်တော့ဘူးကနင်းနေတွုံးလိုက်လို့ရှင်ဆက်နှုတ်လို့ရပါပြီနင်းနေလေးပဲတွုံးမင်းနော်ဟုတ်ဟုတ်ဟုတ်ကဲ့တွုံးတွုံးလိုက်လားยะเลยยะเลยโตๆๆนี่เลยเลยอ่ะบาดิดาเลยอานาบิตัวละค้าๆเปลี่ยนหน้าตัวเลยอ๋อโหตาเบ้อูจม้าไม่ดีล่ะชิงค้ามาไม่ค้านะบ่บ่ดิอูชิงค้านาเนี่ยจม้าติเลยโหดิอูไม่ปิ๊ดเลยจม้าก้าท้องไข่ไล่มีล่ะတောင်းမှာပါလေရှင်တောင်းမှာပါလေအာဘာဖြစ်တာလဲဟဲ့ဘယ်ထွက်ပါ့မလဲဘာထွက်တာလိတ်ဟင်ရှင်ရှင်လိတ်ကောင်းထွက်တာလားအမပုတ်ပုတ်လေလိတ်ကောင်းထွက်တာလားလိတ်ကောင်းပေါ်ရမ်းကြောင်းဟိုးသူကများလဲဇက်ဆောင်ခါနာလိတ်ကောင်းမှာရှိရအောင်ရှင်ဟာလဲလေမြင်ရတဲ့နေရာမမြင်ရတဲ့နေရာယောဂါတွေကိုစုံးနေတာပဲဘုံနေဦးမအာနာရာခါနာရီကြဲပူတင်းရမှာဖြစ်ရဲဆိုတော့အာခန်းခက်လိုက်တာနည်းနည်းတော့ခံမော့ကွာမင်းမဲရှိစားလို့ရှင်လဲဆိုအောက်ခံအောက်ခံအဲ့ဒါမင်းတို့ကြောင့်လဲပါတယ်ဘာမှမဆိုင်ပါဘူးကွာဘာလို့မဆိုင်ပါလဲငါအာကုတ်ချင်းလှမ်းခေါ်လိုက်တော့ဒီမင်းတို့ပဲထွက်ပြေးသွားကြတာလေအဲ့ငါတို့ကစေတနာနဲ့မင်းတို့အနောက်ရှက်ဖြစ်မှာဆိုတော့ငါတို့စေတနာနဲ့မလာတာတော်တော့ဟိုခါမှလည်းခါးစည်းနဲ့ခါးနာနေရတဲ့နဲ့ဒေါက်တာတီတရောက်ပြင်ရုံလို့ရပါမယ်ရှင်ခဏလေးဆိုင်စားပါနော်ဟေးထိုင်လို့မဖြစ်ဘူးကြာဘာဖြစ်လို့လဲရှင်ဖေးမပါလာလို့ဟမ်ရေနောက်နေနဲ့လူနာမှတ်တမ်းလေးအောင်နာမည်လေးချက်လာပြောပါရှင်လက်ကြီးလက်ကြီးလက်ကြီးဟာအေးဘာလဲအမေຫນွေဦးမဟုတ်ຫນွေဦးမဒီတန်ချောင်းပါလေအောင်မေညာကိုຫນွေဦးမမေတို့လားစီကလာပြရလားအာခါချမထိုင်နေစီကလာဟင်ပြဆော်ပြကိုကျွန်းနေထုတ်ခါပဲဟုတ်လားနမ်မကျွန်တော်လာခဲ့ရပါမယ်လာခဲ့မယ်နော်အော်ရှင်တက်တာနေပြီပဲဟိုလာစရာတော့မလိုတော့ပါကျွန်မပေးရစီလေးတွေတရားပုံမှန်တောက်ပို့နော်တရားလို့ပါတော့ဒါရယ်လာခဲ့ပါကဲဒါဆိုလည်းတဘောတဘောဟုတ်ကျေးဇူးပဲတလားကျွန်တော်ဇာတ်ပါဘူးဟုတ်ပါဘူးရှက်ပဲလေဟိုကျွန်တော်လည်းဟိုတက်တာလို့ပြန်တော့မလို့ဟဲ့ဟာမဖြစ်နိုင်တာပြတာမပြရသေးတဲ့ဥစ္စာ哦哦ကျွန်တော်ကအခုနေထိုင်နေအလူလူတက်တာပါလို့လေပြန်လိုက်မယ်နော်နေတယ်မရှိပါဒီလိုယောဂမျိုးစားတည်တည်ချာချာခုမှပြောင်းမှာလာပါလာဟုတ်ပါတယ်ခင်ဗျာဟဲ့ပေါ်ပါမြင်ပြလာပါလာပါဒီဆုပ်ပုံလေးကဆုပ်ပြလာပါဒီလာပါဟုတ်ပါတယ်ဟုတ်ပါတယ်အဲ့လိုလာပါခင်ဗျာခင်ဗျာကဲတော့ပါဟာကဲကလေးမမလဲလိုက်ဟိုပက်လက်မိတ်နဲ့နော်မှောက်ပြီးတော့ပြီးတော့ဘောင်းမီရောတွင်းတာဟုတ်ဟာ
哎，这都给妈妈们去了吧？哦，先你的妈逼，妈来做，哎，把走。两个是多给多的卡，写多的卡不？别啊，两个是内高了，内高。内机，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 累累，多少块累几张？啊哎哎，累交多少？卡卡嘛别的，要加嘛卡嘞，没嘛嘛啊！这个不骂你，这个不骂你嘞，爸妈路嘞，哎，那我表妹路搞嘛的呀？阿哥玩的所以，这个卡嘛搞的，卡就多嘛不？没多啦，要加油啦，这边没修嘞。哎呀，这边修路就没事，阿不搞。别那个，古寨那名利的有些嘛，看那那边的，老些不搞那个。都叫你个看那那腿啊，看那那三边的，去吧我。那家伙了，你尿没了呗？家伙了，你搞家嘛，累没了，累死都，累死都，累死累死都嘛。那嘛哪里没有？累死。哦，没有嘛。不要多了，行吗？好搞嘞，我谁敢我那边的不要多来的，别要命嘞，我今天我再来了。哦，真真吧嘞。嗯，没骗你呢，没多少老乡追吧。帮你了。哎，宝贝，哦，这车上嘛，这边等人都在里头啊。哦，一路啦。OK。哦，我等你，姑娘嘛，开，搞哪里啊？啊，搞到边，得到哪边？没搞。哎，哪里？掉到边。啊，姑娘嘛嘞，那偏哪呢？听你讲要干啥？这路绵绵掉的要干没毛乌里多啊？清水比古王嘛哩。别说啦，都谢你啦，对啦，我都要干，先掉搞古贝来什么的啦。哦。姑辈们都来想你啊哩，我这路有啥没有做，没他路没呀乌，没你这里边累死了。啊，好吧嘞，张大爷，啊，没干呢，啊，不用累，别把光姑辈什么弄。我那得累么？没呢，姑娘呢？姑辈嘛，姑辈嘛，啊，姑娘没多少时间耽误。那，打开来来。姑姑姑，我来哦，他现在往包抓，都让你干了。哦，这下把我都包包了。八卦，我们家在哪里比比？你在哪里要么没压力了？哼，你在这没嘛要嘛了？哦，别了别，都别没压力所以嘞，我平常在我店不要熬肉，比西瓜嘛熬面肉，比嘛一笼皮，一路标价了。啊，别个来点嘛，没嘛有点属于看你的。嘿，我做干了的，没平常在打的。明下面明把我包身份啥的瓜，俺来自家你那边，明来自己那边，都没有人嘛，没有人嘛别破，包一地的瓜。皮啦嘛包皮啊，明把有点爸妈没开把户，只能没路进得路吧。没包的表么呢？啊，偏西凉人铺。哎，明把有点没开人，苦瓜有了，瓜有不了，哎毛再开。多大听嘛皮？哎，多加米没听来呗呢，没那个奥多没得来多呢。提供我，有吗？没几个啦，估计你没嘛下嘛，对对不说咯，没嘛嘛下呗，小家里面下你的那个，等你通。啊，木宝屋，就是要加试试吧，没嘛下木宝屋。哎，没嘛下木人，没嘛下来，没嘛没压没钱，哎么么真呢？俺们这人没嘛没压路啊咯，没俺当木工，俺木为了没压的，哥，就没嘛多少。就那别人多少个呀嘛那边？再给你多少？没压人，别么难的。瓜里，估计真的，我看到都。爸妈这边真的，没我这边呀，你包面的，没把总家的，俺这不等你来等你，你那边瓜，没我这边被人了。大表，你讲我苦吃钱忙活，吃钱你都没跟我听嘛的吃呀？没跟我听没嘛钱，你要不弄钱，没钱人，你讲我忙出来。俺都没钱来么牛毛。生来就就容易不啊，叫啊，对吧？配音现场的，
ကိုမဒီမှာဆေးလေးပေါ်လာစင်စင်ရဲ့ချိုးချံချွေတာကြီးနေရတာဖေဖေကရောက်သနာပေါ့ဒါပေခုချိန်ငါ့ကိုဘာဆက်သွင်းမလို့တော့တကယ်ပဲအမှုပြဆုံးလိုက်တယ်စင်ရဲ့ချိုးတဲ့လူကြီးဖေဖေကိုချိန်မချိန်လို့အပူရှာကြတယ်ငါ့ချိန်အပူတော့တယ်ထားပါဘူးသူကအပူပြီးတဲ့ထိုင်ကိုယ်ကခင်ဗျာအချင်းမပြူကြတော့ဟောက်ထားပြီးဒါပဲဖြစ်ဖြစ်မျက်စိသုံးဖိတ်ကူလက်ထက်လိုက်တယ်နင်အေးအဲ့ဒါကြောင့်မင်းမိမမရပဲအခုချိန်ကြီးလူမျိုးကြီးဖြစ်နေတာကွာဒီမှာရောမိမဆိုတာအချော့ကြိုက်အနှောက်ကြိုက်ကွာသူတို့လေလူတစ်ဆိုင်နဲ့ကျင်နာပြလိုက်လို့တော့ကွာရေးလေကြိုက်တာမောင်မိမဆိုတာမရှိမကောင်းရှိမကောင်းနဲ့ခယူးစိုက်เสียရလည်းမလို့အေးပေးเสียရလည်းမလို့တဘောပေါက်တယ်နော်ပေါက်လာအရောတကယ်တော့ပါမိမတွေကအားငယ်တဲ့မျိုးကွာသူတို့ယောက်ျားဟိုပဲအားကိုးကြရှာတာအေးအဲ့ရမင်းကလေအဲ့ဒီအချိန်မှာသူတို့အားကိုးခြင်းစိတ်ဖြစ်လာနေပြဆန်းကြည့်နေတော့ကြာနေစမောခင်ဗျာသူများဆော့ပြခင်ဗျာလူမျိုးပဲလေစောမမစုံသေးတာအောင်ပါငါမိမမရလို့လူမျိုးဖြစ်နေမဟုတ်ကွာနော်မလို့ချင်းလို့မလို့ချင်းသေးလို့ဒီမှာငါရဲ့ငယ်ချီဟောင်းလေးကိုစောင့်နေတက်ဘူးလေခင်ဗျာငယ်ချီဟောင်းရှိတယ်လားဟာရှိတာဘောကွာဟိုဟိုသူမိပါတယ်လည်းငါ့ကိုသဘောတူပြီလားမဲလက်ချက်ပို့တော့စီစဉ်ပြီလားဗျာဘယ်လိုနဲ့စီစဉ်တာလဲလွန်ခဲ့တဲ့အနှစ်20ရာလွန်ခဲ့တဲ့အနှစ်20ရာဘာဖြစ်လို့အခုချိန်ဒီမယူသေးတာသူမိပါတယ်ကရုပ်ပြေဆုံးသွားကြလို့ကွာဒါမဲ့ညောင်းနေကြတော့ရှိไอ้กังวลเนี่ยกูทีนี้ยอมจำไม่ได้หึล่ะง่าก็สร้างเนี่ยขึ้นมั้ยดูกูประมาณดิตูก็อย่างน้อยเหนมากว่ะกูยังหยอกไหลเจอดิเอ๊ะมิ้นโยมมาลุกลงนี่แหละบาละฐานามุสุล่ะบาสุล่ะฮะตูน่ะไม่รู้ขอดิกว่าชูเลยง่าชูเลยชูเลยโตชูๆฮะตูอ่ะอะแต่เงยเล็กสิดีล่ะเว้ยลงแค่อันนี้20ตรงอ่ะตบอดูแก่ล่ะสรแล้วรู้มั้ยล่ะเนี่ยแหละตูตะเน็ดตะมี้เจอมางาไฉ่ตากังวลเลยเปียมาจังก้องไม่เสียหรอเปียงาไอ้ลูกจังเลยมาเลยไม่รู้เปียอะไรอ่ะคนเนี่ยก็เปียงโหล่ะที่มาจ้องโดบาจ้องโดเปียงโหล่ะมึงก็จ้องละจังงาลุกขึ้นจังนอนๆไม่ลุกเนี่ยเออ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 
哦，妈妈。
ไม่ใช่เลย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 ไม่ใช่
Mau nol ni, jengo, alai dia. Cepat sumpah kau amit dap. Nak kau amit dap deh. Ada siapa ni? Ni makau muno. Cuma nak jai barai ni makai mew. Ni kau malah jauh kain mew. Mama mesti dulu. Ti kain mew aja. Hah, mama. Cuma mama tak ada siapa ni. Benda naik sila. Ada ni aku apa ni makau muzulu apa ni matu aida. Ada mana yang kau takkan sila. Oh, haha. Mama, ti. Apa yang cuma roti lah, mama. Mama mahu ti dulu, mama. Ada kau malah ti lah. Ah, ti deh. Ada jono tak injong a. Arey, lupa jin ni balum lu le. Oh, lupa ibu aku, solom lah tu. Hah, arey lupa ibu aku solom eh? Ah, di tayar no maya aku. Aku, abdi abdi juga. Hello, bye bye, hello, bye. Ya, aku siap ini dia. Okay, si. Ah, balik wa? Cakap aku dulu punya malah ya. Siapa dia bula? Kami sahaja yang ni. Naya le madam Maya, ha? Lu yo ibu ibu kau teh ya si dong macam, teman ni ke boleh? Kita dulu jodoh Maya, jodoh yang siapa nama? Jodoh Yu Mi lah Maya, siapa Maya? Oh jodoh ni wadai cila, kami ada jodoh ni. Wadai, okey. Hey, ya wadai ni mana jodoh muno? Mereka kan lu yo. Kau dah nama lah, nama tu ambil, papi lu sulap apa? Ada kuih saya jodoh ni. Kuih saya juga ni, mesti doa dia, kuma betul macam mana ni. Tapi bini cakap lupa. Oh, bini ni sendiri jodoh lu mabih cakap, ha ya. Ini semua udah ni, gua dah ini. Gua dah ini ada apa pun tu. Baik. Siapa lah? Gua dah ni. Ya, membiar lu gua dah suri macam dari gua. Ah, ada saya ni lawat jalan. Kalau awak dah macam tu, cenderung orang wadai dia cerita lah. Ah, belum cerita betul. Di sini kenal tak ni pak? Oh, TV, pas kamu mah, kau mula ni, mana ni, mana tu lah. Hahaha, susah betul, David. Ah, hobi, tahu di sana, wakar ni cepi di sana. Wakar ni cepi mai, cekar ni. Siapa yang pahu jodoh mai? Di kau jual ni mana ni dia? Cepi. Wakar ni cepi mai. Cepi, cepi jodoh ni jodoh mai. อีบีช่วยกว่าซ่าถ้าผมช่วยซ่าไม่ได้ครับอ่าอะไรใจเย็นๆหนึ่งมุกงูหนึ่งนี่อ๋อนี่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 บอลลูนอะไรเนี่ยอะไรต้องมาตะการวัดอะไรใช่ไหมใช่ไหมวัดทำมีนรกกะลาตะการ์ตัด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 ตั
ตีล่ะวะตาล่ะดูเนี่ยชื่อเสียเจ็ดล่ะเกซวยเลยเดี๋ยวจะมาใจมาตัวเลยเสียลาๆๆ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 ๆ
နဲ့ထမင်းကြကျမစက်သားဟင်းကြပြန်ပြီဟိုငေတို့ဒီစားတော့ကျွန်တော်ဆိုင်မဘူးဥမမွေးဆိုင်အဲခုကြိုင်ခမဆိုင်မလားအဲ့ဒါဇေယျလေးမဟုတ်တယ်မပြောနဲ့တော့မမုံတော့မရှိဘူးနော်တခါတော့ရှာကိုဝါစားပလိုက်ဘယုတ်ဒီစားတော့ဘတ်တော့မစားဘူးမမုံကိုတိတ်ခါမချနဲ့ကျွန်တော်ကဒီလိုဝါသားချက်လာတာဗျာအပေါ်ရင်ပြောနေပါလားလူပြိုကြီးရေလူပြိုကြီးအမေတော့ဝါသားရင်ချက်လာဘူးလို့လေအမေရဲ့ချက်ထဲမှာကြက်ဥပဲဥလက်ဖက်တုံးနဲ့ပြီးနေတဲ့ကိစ္စဟိုတက်တည်ပြအောင်လဲချက်ရဆေးပြီးနေပြီ
ชื่อมันในวันนี้ลูกอยู่ยี่ที่อันนี้มาเลยตั้งหน้าวันเลยตู้จะตายในงูดีสารังเบลเล่ในมามเลยโอ้จะรู้อะไรสาบีกูมีเปล่าจะมาจะตายหัวเปล่าไปจ้าชอบไปยังไงชอบไปเลยวันนี้กูมองเองไม่เล่นสาบีเลยเนี่ยว่าว่าตอนนี้ชิมเอาไม่เล่นสาเลยลูกตาจ้าบุญไม่เล่นแท้จ้ากามาไปจะตายในงูดีสารังเล่นสาเลยลูกว่าเป้ยตายก็เอาไปกันตันจ้าโอเคโอเคมาเสียใจใช่ morning เอ๊ะจะได้หรือเปล่าอ่ะยุ่งเนี่ยยุ่งไม่ได้หรอกอ่ะไปต่อไทยเนี่ยก็จะได้หรือถ้าเรียกสร้างมาแล้วสมมุติพอเต็มแล้วบอกว่าสวัสดีครับใจอ่ะเจลิกาขอมาถ้ารอผมจะได้ถึงหรือเปล่าจะต้องฟังเลยนะเดี๋ยวเดี๋ยวจ้ะไม่เอาเลยเดี๋ยวเลยกาเสียมาแม่ชูเปล่าจีจีจีอ๋อไม่เอาเปล่ามาสิล่ะผมถ้าเราพูดแต่แม่ชูเลยขึ้นทันได้ยกเหยียดได้พี่ตู้ยกเหยียดได้พี่ล่ะอืมเข้าไปยกหนองยกนี่พี่อ่ะอุหม่องมีเนี่ยจ้ะอืมอุหม่องเราชินแล้วนี่ติดตั่วนี่ล่ะล่ะเชียล่ะเดี๋ยวเข้าโดนดูอยู่กว่าวุชุบินเนี่ยด้วยเนาะเอาไปชอบด้วยฮะยกเหยียดได้สุดล่ะจะทําเราจะได้จายุดก็ตายแน่ถ้าสิบไปเฮ้ยผมอ่ะพี่อ่ะมันนี่ไม่รู้จายุดขอนี่กูเช็ดชินลุกไล่บาเลยจี้อ่ะก็ตลอดเตี้ยนี่แหละปู่ซ่าเนาะจะทําไงกาวมันโดนซ่าไปตัวแล้วเนี่ยพี่โอ้กูที่เลี้ยงออกซอกอ่ะแหละปู่บอกอะมันนี่ผิดตัวแล้วอ่ะเฮ้ยอายุกว่าดิแม่เนาะเนี่ยจ๋าอีเนี่ยแดลิกาอูดูซีเนี่ยเลเลไล่ดิซออะล่ะดีรู้สิว่าโหปรินตะลุงก้องเองก้องไม่เคยรู้แหละเลไม่ซอยงวยกုံแหละเลไม่กုံเลสวยมากงวยဝင်แหละตลอดลีเนี่ยซ่ายมอเตอร์ลีเนี่ยตั้วတယ်လို့ตะพุตะพุซีซวยซ่ายซีกวยซ้อนเลยอ่าอีเนี่ยแม่เนี่ยเลบุฑุซีจွန်ญาနေတာจ่าไม่ได้ไปทําตั้วเนาะต้องมาไล่จีนแล้วนั่นแหละกว่าลูจี้ตั้วแม่เนี่ยไม่เลไม่ซ่าเนี่ยนั่นแหละบ่บ่တော့แม่ซินญาละโอเคมณีเนตัวไอ้บาบาลุดาเนตัวบาเปียชินถั่วเปียมุล่ะบ่บาลุดีอ่ะมาเอ้จรบาโมดาโดบิโลอ๋อชินอ่ะแลเปลี่ยนเมยอ่ะดิบาเลยจม่าเปลี่ยนเปียออกมาล่ะบ่ถูกบ่เปียจรมาเตียขันกันบามาเตียขันอ่ะบาเลยชินอ่ะแมจม่าแมเนเจอร์บ่ถูกตันเนี่ยไอ้ตั้วต่ายเลยลูกเปียจินล่ะฮะดีมั้ยอะคุมายောက်ลายวินทันติสุบีที่กบ้าชีกบ้าเลิกฉินเนี่ยละแต่ซั้นฉินเนี่ยชินโดหลูวินนั้นสู้วินนั้นไปก้องๆซ้อมมาซ้อมมาจริงเลยซวยซ้อมมาครับลลอเสร็จเลิกออกไปแล้วตะจาเบลุนี่ไม่รู้ทีนี่เลยครับไม่หล่นไหนอู
先我买那家是烤端的，来。谁家谁家，看他们过来，家是多好嘞。小小龙，我那我来嘛，到处找，只能来我店说他话嘞。他们讲。小家皮皮看了没讲的？不在意嘛。相亲嘞，在意的没？抓抓谁呀抓？ยูโก้ซีตัวนั่งเล่นอยู่เลยสุดละจังกรีนแกนี่เสียจังมันจะดูสุดทำมือดูอะไรต่อจ้ะเราเสียบุกเลยมึงมีอะไรเขาเปลี่ยนเลยเสียใช่จะยอมบอกเสียแกมาช่วยจูบยอมหน่อยสุดละจูบไปเสีย ตัวจะมาตัวไหนคนอะไรเนี่ยเสียโอ้ไม่ใช่จะเปล่าดูละตัวมาตัวเสร็จมาเสียเองเอ้ยแต่ส่วนที่นี่ทุ่งนั้นเนี่ยมูเสียอะไรแบบว่าก็ไม่รู้ที่จะเรียนรู้มั้งเจ้าสามจันโอมาเดี๋ยวสุดสุดขนาดมาเสียไม่เสียตัวเล็กเนี่ยตัวจะมาเอาตะเกียบเดียวเนี่ยเสียเองจันโอเปล่าละตัวชูชูจะอยู่ในหัวบ่มันรู้ปะจันโอบอกมาชิดเดียวสุดสุดขนาดทุกคนอ่ะต้องเต็ม ก็แค่นี้ไปแล้วสิ่งที่นี่ชิดเดียวชิดเดียวดูชีวิตเนี่ยอาบานาอยู่ภาษาการนี่ชิดเดียวทุกคนเนี่ยทุกตัวละบ้าแล้วจุดนี้นะมาตัวชูชูอะไรชีนี่ก็ตัวเราจ้าวิโดเทนด้วยตัวนี้ใช่ไหมนี่ก็มองว่าชิดเดียวสุดที่สุดก็ลงมาไม่ได้ไปรู้ต้องไม่ได้ใช่จันโอ้กู แต่ต้องเจอตัวเราเจอในวันกูเชื่อที่เชื่อตัวที่จ้าสุดาเป็นสิ่งที่ไม่ติดดีบ่เชื่อเช่นเดียวกันเลยฉันว่ามีมือจูด้ากันมาดีแต่ไม่ต้องมาพามันดีบ่เนี่ยอะไรดีสิ่งนี้เนี่ยวันข้างมาส่วนฉันว่าไม่มายูจินเซ่เลยมีชีวิตบ่เสียสิ่งเดียวกันเลยตัวเจ้าหนึ่งแต่ไม่ฉันว่าพี่อู๋พี่ท้าเกลี่ยกรีอาชีนี่ดีรู้ มาชาเจนเลยเช้าอยู่เจนเลยอยู่เอาผมมาเสียฉันว่าพี่อาตัวมีเสกุญแจมีอะไรนี่ล่ะแค่เดี๋ยวฉันว่าเหตุการณ์เนี่ยไปรูปพันพันมาหาผมเพียงเดียวเสียเดี๋ยวเนี่ยบอกสิ่งนี้แต่เจ้าชิดเดียวสุดสุดขั้วฉันว่าสิ่งนั้นเนี่ยว่าเสียไม่เปล่าเลยแต่บ่าวจะ ไม่ได้แก้ไปมาชูชูยี่เว็บพี่เปล่าละมาหูบ่เจ้าสุดเจียมาเลยเสียฉันว่าหนูสอนเลสโซลูสามยังพบผู้สัวเสียตีไปเปล่าไม่ส่วนเลยตัวชูชูอ่ะฉันว่าเทียร์สิบ่าเทียร์สิบตัวเปล่าไม่ได้เพี้ยนตั้งแต่เดิมฉันว่าไปดูการของมันสัวฉันว่าตีไปนี่ก็มาเสียไอ้รู้ฉันว่าไปรู้เปล่าอย่างมันเสียเก๋มาชูชูเสียเปล่าละมาละ แต่คู่กูน่าเลี้ยงมูเลี้ยงมาแล้วเป็นพี่มาบ้าสุดละคู่เราเจนได้บีมาละมาเจนได้เลยเจนได้อะไรมาบ่เสียเอ้ตัวป่วยซะเป็นเนี่ยเลยเป็นเนี่ยชอบกินอะไรซะเจนได้เลยบ่มาชูชูเอ้นอกสูงเหนือหมอนเนี่ยดูแลตัวเป็นรูปเลยเนี่ยตัวเฉพาะเราตีละมาเหนือหมอนดูเขาเลยออกมาเก๋เจ้าเลยสิบตัวเดียวสิเอ้เหนือหมอนไม่มาชูชูเจนได้เราได้ที่ต้องมาแล้วเนาะเข้าใจไหม อ๋อไม่รู้ไม่รู้ผมมองหนูมองไม่หัวหน้าเสียทุกอย่างมากกว่าทุกคนมันนี่อาพ่อที่ผมเอาไปช่วยอะไรจ้ะไม่หัวเล็กเท่าท่านน้ำมูยารู้ตัวขั้นเลยจริงหรอเจ้าท่านน้ำขั้นเลยเท่าไรเสียเก๋เท่าเด้อเก๋เสียบ้าไหมเอาจุดบ้าไหม เล็กเท่าท่านน้ำมุกพี่ตาบีซอจะมาเล่นเล่าออกมาเรื่องนี้วะเนาะไอ้อ๋อจะมาขายเสียบิวเดียสิเลยกว่าลูกสิเอลูกสาวจะมาขายเนี่ยวุ้ยปะโอ้กูเล่าสิเนี่ยมาเป็นจนนี่รู้ไม่เอาเลยไม่เอาเลยที่มาจะมาเสียเท่าไหร่สิเนาะขายในใจเราช่วยไม่ได้เลยโอเคอ๋อโอ้เสียจะมาไม่เสียสิเดียโอเคไม่ปะโอ้จะมาคุ้มไม่แม้สักเอาสิไม่ได้นะพี่ดีละ โอเคโอเลงคุณอาชินจะมาเอาชิดเดียวรูปเยอะอะจะเก็บไว้มาไหนโอ้ลูจิเช่มาโมโล
တင်ခဲ့ရမှာလားဟင်ကျွန်တော်ဒေါ်ချူချူချစ်တယ်လို့တကယ်ပြောခဲ့တာမဟုတ်ပါဘူးရှင်ဘာလို့များလဲကျွန်မခန်းရှင်ခိုင်းလိုက်ရလေတော့ရတော့ရှင်တော့မင်းနဲ့တော့ပါမင်းကိုလက်ထောက်ဌာနမှုရာတို့တိုးပေးလိုက်ဟုတ်ကောဟုတ်လို့လားကွာခင်ဗျမယုံရင်ဌာနမှုမင်းကြည့်လိုက်ကွာစိတ်ညစ်နေရကြားထဲမှာအမလေးလူမျိုးကြီးရဲ့ယာတို့တို့တော်များစိတ်ညစ်ရတယ်လို့မကြားဘူးပါဘူးနော်ညမင်းစိတ်ညစ်တော့အသာထားမင်းဘလို့ယာတို့တိုးသွားတယ်ဆိုငါတို့ပြောပြဂျာကြီးနဲ့ငါတွေ့တော့မင်းကိုတော်တော်ဒေါသထွက်နေတာဟဲ့ဟုတ်လားဘာဖြစ်လို့ဒေါသထွက်နေရလဲဘာဖြစ်ရမှာလဲဂျာကြီးနဲ့ဓာတ်လေးကအတူတူစီးရင်လေလေလိုက်ဖို့တဲ့မလေးဒါနဲ့မယာတို့တိုးသေးရနော်ဖျက်ဖုံးမမင်းအချင်းချင်းနဲ့မရှုံသားမှာနဲ့ကွာဒါမှမင်းမအဲ့ယာတူးတက်တဲ့နီလန်ကောင်းရှိငါပြောသားမှာအဲ့တော့ကျွန်တော်ကိုလည်းလိုချင်တာပေါ့ဟိုနီလန်ကောင်းလေးရှိရင်ပေးပါနော်လူပြိုကြီးကျွန်မလည်းယာတူးတက်ချွန်လို့ပါရှိတယ်ဗျာရှိတယ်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 ဒီလိုဗျာဟိုမန်နေဂျာကြီးရဲ့ရှိမှာတက်တိရှိရှိရဲဝုံဝုံလေးလေးပြလိုက်လို့လုံရဲကန်ရဲတယ်ဆိုပြီးကျွန်တော်ယာတူးတိုးပေးလိုက်တာအဲ့တော့အဲ့ဒါကျွန်တော်ရဲ့ဒီခင်ဗျားတို့ယာတူးတိုးနေတယ်ဆိုတော့အဲ့ဒီလေလို့ကြာအကလေးကရည်ရပါတယ်အဲ့တော့ကျွန်တော်တို့ခင်ဗျားအချောက်ပုံစံနဲ့မတူအောင်လို့တည့်ရောက်ဆောင်တာခေသူတွေမဟုတ်ဘူးသိလိုက်ပါလို့ရှိကွက်ပေးမနှစ်ကိုရည်မမိုဘိုင်းကနေပြီးတော့ကြည့်ရှုအားပေးကြပါလို့ပြည့်တယ်ကြီးမြေတားရခိုင်းပါဘာလို့မလုပ်လဲဗျာအဲ့ဒီကလမ်းကြောလေးကျွန်တော်ကြားနေရတယ်ဒီမှာလုရှိတယ်ကြာကျွန်မရှင့်အထက်ရရှိတော့အမိတ်ပေးနေရမေတ္တာရက်ခံနေရပေါ့အခုလားဆိုလားလူလေးဆက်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 ဟေးဘယ်သူကထိုင်နေသေးလို့ဟမ်အခြေခံဝန်ထမ်းကျင့်စင်တာမသိပဲနဲ့ဘယ်နဲ့လို့လက်ထောက်ထားလာမှုဖြစ်လာတာဟမ်လေလေလိုက်လို့ပါ။ဟောလက်မဟုတ်ပါဘူး။ဘာမှမဟုတ်ဘူး။ကျွန်တော်ထားပါ။ညစာချက်ပေးမယ်ဒေသနာထောက်မှာ။မနေ့ကအစပြီးရောရှင်ရုံးလာလို့ရှိရင်ရုံးမောင်တမ်းမတက်ပါနဲ့။အောက်ကကန်တင်မှာကျမမလာမချင်းထိုင်ဆောင်ပါ။ပြီးရင်ကျမနဲ့တူတူမနေ့စာ breakfast စားပြီးမှရုံးမောင်တက်။ဟိုကျွန်တော်ကမနေ့ဆိုရင်လေဟိုစားတာအထုတ်မတက်ပါနဲ့ဒါအထက်ရရှိရဲ့မိတ်ထက်ရရှိလေဘယ်သူပြန်มาလဲကျမလေနောက်ကြံလေးရရှင်နေ့လဲထမင်းစားလို့ရှိရင်အပြင်ကိုထွက်မစားပါနဲ့ကျမနဲ့တူတူဒီခန်းထဲမှာပဲစားပါဟိုကျွန်တော်ကဟိုထမင်းနဲ့မှမပြူတာပြီးတော့ဟိုကန်တင်းမှာစဉ်းစားတာဆိုတော့ဟောတခုတော့ရှိတယ်ကျွန်တော်တက်ပါထမင်းနေဟင်းနေပူလာခဲ့မှာဆိုရင်တော့အဆင်ပြေနိုင်ပါတယ်ရရလေလာကုန်တော့လာစားရဖြစ်မှာဟာဒါတော့ဗျာဒီမှာကျမရှင်ရဲ့အထက်ရရှိတော့ကျမမိတ်ပေးနေရှင်နာခံမှာအော်လေလေကျန်သေးရဲ့မပြီးသေးဘူးညနေရုံးစင်းရင်လဲကျမနဲ့အတူတူပြန်ရမယ်ဟာနေပါဦးခင်ဗျားထုတ်တဲ့ညွန်ကြားချက်ကြီးအမိတ်နေရလဲရုံးလုံကနေဘာမှမဆိုင်ပါလားဗျာအထုတ်မတက်နဲ့မရှင်နဲ့ဒီမှာကျမအခုထုတ်ထားတဲ့အချက်အလက်တွေကတခုခုရှင်ပြက်ကွက်တယ်ဆိုရင်ရှင်းလာစားရဖြစ်မှာတော့နိုင်ပြီနေပေးတာလို့နေပေးတာလို့အကျော်ဖြည့်ပေးတာလို့လိုရရင်ပြောတော့ဟိုအမိန့်လာထုတ်တဲ့ကျွန်ချင်းချင်းလို့မသိတာရှင်းနော
Molly. ခင်ဗျာကျူလေးကြောင့်ပေါ့ဗျာအာနောက်ကြစုခင်ဗျာကျူလေးကြောင့်ပေါ့ဗျာငါကျူလေးကြောင့်ငါကျူလေးပါလေခင်ဗျာကျူလေးလေးခါးလဲကွာကိုစောစောပြန်နေကြနော်အခုသူ့ဆောင်မြပြန်ရမယ်ဆိုလို့စောင်းဆောင်မြပြန်တာနေတဲ့အိမ်ပြန်ကြီးနောက်ကြကုန်ဩော်ဒါဆိုရင်တော့အခုညီပြလိုက်ပါကွာမင်းစိတ်တဲ့ပါဒေါသထွက်တော့မဲလို့ကြလို့ရှိရင်ငါမျက်နှာလေးထောက်ပြီးတော့ခုန်လိုက်ပါလေခင်ဗျာလည်းတပြုတ်ပြန်
ကျန်လာပြီလားဟုတ်ပါရှင်အမျိုးတွေလားဟုတ်တယ်လေပစ္စည်းပဲတပြောက်အမလီရပါတယ်ရှင်ကိုဟာကိုတိုင်ပါမယ်ဒီမှာကိုဆိုင်အတွက်အညာပြန်လက်ဆောင်စက်စကားအာအားလာစေပြီဒါပဲလားဟိုထန်းညက်တို့ပဲလို့မပေါလားကိုဆိုင်နော်အဲဒါနဲ့မြည်မလို့မလားဟုတ်ပါဖျားပေးကြမ်းပြီဟုတ်တယ်ဟုတ်ကိုဆိုင်ရအောင်အော်ဟိုမမောက်တော်တော်လေးလက်ဆောင်လေးတည်တတ်မပေးတော့သီလားဟိုဘာလို့လဲဆိုပြောစီပဲပြရအောင်မလို့လေဟာ
Tu lah nenek zaman itu neng. Eh lo cina bagu ni biar malay. Oh, eh dia nenek niar ni, piro kah mama senang pilih ni neng. Oh, tu cina kah mama tak jenuh lah, jadi boleh ni. Oh, mahu bu, eh lo solusi mama ni niar jenjat deh. Tu lo leter kau depan jadi pilih ni mahap. Oh, eh alam sini wah, mama wah piro kah mama piang lagi. Oh, eh dia ni mama kah mama tidak halai meli no. Dah. Cina wah, mah piro kah mama niar me. Oh, mah piro yang cina no. Emily, bahalu mau pihak mana mama ye? Mama apa pihak mana? Eh, aku baru tahu mian cuci mana ni lah Emily, na? Hebat wah, kui ni sama wah. Jangan mule, aku main dua tiga lepas orang buat melau. Oh, biar biar ni wah, aku tahu deh tu orang ni apa? Si tuan orang ni je so dalam juga. Ah, ada wah. Mama ni umma, mama ni umma, aku ni jangan lah lor. Anak baru ni kui. Ada hal ni, si mian ni so kau lagi mili, si le kui pihak le puyen bau kui, kau tu ya baru. Mereka kudu pihak lagi pokui. Kira mama ye, bapa masih nama ni ni, no? Piuru iman ni dekala tu shalom, mama ye kisari alam, piu kurang lebih mana? Sebi dah bo. Eh, apa kisari? Oh, umur bapa, saya tahu ini tahun alam, umur piu tahun yang lalu ayah piu lah. Umur aku, kunci saya sama aku. Di sini kisari ni, kudu leya, wenang wa. Tapi memang kongsi ni. Apa itu memang kongsi ni? Memang kudu leya. เนี่ยนะบ้าลุงเนี่ยเลยโอ้ยเนี่ยเอาตีกับโอ้แต่มันไม่บ้ามันไปเนี่ยไม่ตีอยู่เลยมามาเอาเดียวใส่เงินจะซานเนี่ยบ้าเรียนยาจีนี่ตัวเลยลูกมาอ๋อเลสเตอร์จะเอาหน้าบ้าอีกแค่ซานี่เอาจะขายกูเป็นนักมาสีหน้าเบาจ้ามาแค่ซานี่อะจังหวะนี้เสียงลูกจีนี่เอาเปล่าละบ้าชวนน้ำเนี่ยกูชวนน้ำสาวบุลูกมาซ้ายก่อนเนี่ยตีมือดูวะเสียงอ๋ออืมเอ้ยอะไรอะบ้ามาตีมือซ้ายดีเออเปล่าละบ้า ปารีสอ๋อดีมากเลยแม่เอ็นยี่ลาปูระเสียงตอนเราเสียงวิตตอนเราเลยพี่กูไรงูชอบพอบีมิวใจลาระอ๋อเอ็นวันนี้ไม่พี่วันนี้เสียงนี้อยู่ที่ใครต่างตัวเนาะ
นี่เลยซาลูชิซาวุตะทะเม็งไซนองตะคายแล้วกว่าพี่ช่องตองไอ้ตะคายอยู่ตัวอ่ะมั้ยเนาะทะเม็งเนี่ยတော့မຢູ່တော့ဘူးဟိုမနေ့စာဦးလည်းဟိုလက်ဖေးဆိုင်မှာကိုဆိုင်နဲ့တူတူစားတောင်းနေတဲ့စကားပြောမှာဆိုချိန်ထားလို့ဟိုမစားတော့ဘူးเนาะဆိုင်မှာသွားစားတာပတ်စံကုန်ပါလေကွာမပြူရစေတနာနဲ့ကြွရအောင်စားလိုက်စမ်းပါကွာဟုတ်ပြီကိုဆိုင်စားမလို့မလီကိုဆိုင်စားချင်တယ်ဆိုရင်လည်းပြူအားကြီးပါလေရှင်တခါလေ
因为好大妈妈呢，比如你妈我三十斤了了哩，四奶、五奶、七奶、九奶、母奶个，都都是产品老子弄的，就一年下雨。高丽茶呀，高丽茶，对吧？没有有家又叫做干高米，看没有干么高兴了？高兴哪个？高兴就来哩。来，等。过来。阿母哩，哟，没得话，我叫别人弄面。干嘛？妈妈妈，我为啥来别人来领面？姑三呀，就那就来三呢，来。爸爸，爸追嘛嘞？阿姆哩，比如说哩，阿不一年呢，阿变地耶，把沙的地上来地皮哒，什么沙啦，包死啦，真搞晕。有啊，快来查妹妹，姑三呀，什么沙沙？姑妈呀，包死你三呐！那多明。都看吧，哎妈，你说嘞，哎呀，也有叫呀，小妈，你说嘞，小妈也有叫嘞，我们你家里没洗头发啦？看了，不要，看不要，绿了不？现在把这三张绿了，当堆着给俺家了，当完了，把当完了，不要再忙着出租。爸爸，现在你怎么不绿了呢？好的，家里那边都出租，是吗？看不要，爱看出租不？啊，跑路背后，公面进入楼看他们，看不要这爷爷楼当完的楼铺的公面进入楼看他了。阿南路，地坎米在右边了，赶得来呢，进入松树。你怎么？哎，爸不用了。现在怎么怎么走路啊？哎呀，怎么没走呢？怎么没走呢？哎，走路路吧。你把我过来有毛哎？现在爸一片的，嗯？爸不要了，哎毛肉毛，一路向你对你就走了。给，这样多没？没进来的路票没说票来，十一呀六，票都一片多来。喏，啥人啊？啥欧农不啥的，看来。在哪里啦？天哪，我老爱你呀，你。哎，丽丽表，哎，好的。妈，那我穿没有得呢，我妈在这里，看到看丽丽看到有。哦，给别表，哎，别来呢。哎，把你笑了。ทีนี้มันรู้หรือไม่รู้ล่วงเลยจนเราหมายยืดเฉยแต่ไม่ชี้ตรงดีรู้ไหมเนี่ยจ้าบล่ะติดตัวมาจ้าดีบ่คลีอ่ะไปเลยมีคลีบ่เอ๊ะตู้รู้เองมาจะเข้ามาเองบ่ตู้ไม่เองบ่ที่ผมจ้องจ้องจ้องเนี่ยตู้ไม่เองจะมาไม่เข้ามาเองบ่ฮะพอจะจ้องจ้องเข้ามาพี่อ่ะไม่ปอกแกเลยชอบอยู่มันเนี่ยนี่มาอยู่แล้วไม่เบียวคลีไม่เบียวแล้วไม่เบียวมาใส่ซูนเนี่ยเนาะประมาณนี้บ่ประมาณนี้คลีนี่มาคลีเข้ามาไม่มาฮ่าหมดชั่วโมงนี้กูจะต้องเองงานดีแล้วตัวเองสิจะต้องเองงานฮ่าไม่รู้เลยกว่าไม่รู้ยังกว่าไอ้เจ้าเนี่ยเองอะจะข้างเนี่ยนี่จะลากว่าดูข่าวว่าเอ๊ะแกมาดูชิมออกเนี่ยจะต้องเนี่ยกูตัวลิมยาเฉยดิลิมยาเฉยน้องไม่รู้ว่าตัวไหนเนาะอ่ะไม่รู้ไม่รู้ว่าตัวไหนไม่รู้ไม่รู้ป่าวชั่วไรก็ชั่วไรก็ไม่รู้ลิมยาลูกทีเนาะป่าวไม่รู้ยังไงเนาะบ้าเลยไม่รู้ว่าอะไรมองจากจีนี่นี่ป่าวลิมยาลูกมาดูอยู่ออกมาจ้ามาไม่รู้ไม่รู้ออกมาจ้ามาไอ้รู้ทิ้งแค่เนี่ยส่วนไม่มาได้แบบกันเล่นอะไรที่เราเกิดจากมือสามมีแค่เรื่องการเล่นอะไรปาร์ตี้น่ะดิที่กิจกรรมขึ้นมาแล้วจะเอาปะขึ้นมาตาวันอยู่ดิเนี่ยโอ้ไม่ตู้ไม่ตู้ไม่ตาวันอยู่ตาวันอยู่ไม่ปีอะไรโอ้ตู้ตู้ไม่ตู้ตาวันอยู่ดิโซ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 ที่นี่พอดูมาดิโอ้ยองซาเมลี่อ่าเชื่อซาบุอ่าตกอย่างละจ้าขึ้นมาแล้วคลิปเดียวที่มาในเพจเนาะเนี่ยไปต้องมาคุณสามีคุณสามีอยู่บ้านที่คุณรู้ว่าไม่ใช่ที่บ้านไม่คุณสามี就不玩的给我，他嘴巴里的苦了啊！他嘴巴里的血呢？他现在给我塞，他为什么啊？什么心理？就不玩的，我塞你俩口里还一路啊！我塞血都是奶龙奶马的口中。张国林奶奶谁敢问就是追家的？哎，给我，
ဦးဆိုင်နဲ့ပြူပါလေဘဝတူတူပါဘဝတူတူပါโอ้เลซะกะตะดีโลกว่าโหดันเนี่ยดีโลอ่ะยังคงบาละหลุดล่ะอภิโยนี่ก้องเหรอล่ะไม่ได้ไม่ก้องมุกว่าเออจ้ํามาอีซิซิเนี่ยแม้ละตุ่ยอ๋องสู้ไปแล้วซินละกะดาเพียงอะกูบ่มาได้จ้ะอ๋อฮู้เอ๊ะงัดตุ่มาอีมากว่ายังคงมาลิลิเป็ดตุ่มาสิเหรอล่ะไอ้เหี้ยก็เจ๊ล่ะบาพี่สิจนไอ้ไม่เปลี่ยนแล้วอูเปียลิลิเป็ดอภิโยรู้ไล่นี่กูเนาะไอ้นี่จนลงไม่เปลี่ยนแล้วกูတော်ပါသေးရဲ့ကွာမင်းမိမရနေပြီခလေးရနေပြီဆိုပြီးလန့်သွားတာပဲဟုတ်ကျွန်တော်မိမရရင်လေးလေးပြောလို့ဖေတော့ဝမ်းသာမှာမလားခုဘာဖြစ်လို့မင်းမသိပါဘူးကွာမင်းဖေရန်ကုန်ဆင်းလာတာအဲ့ဒီကိစ္စအဓိကပဲဘာလို့လုံးကြောင်လို့လဲကြာအေးဟိုကျတော့မင်းဖေရှင်းပြပါလိမ့်မယ်ကွာမင်းဖေပြောပြပါလိမ့်မယ你表爷他妈 boss 来呀，今天你抢生意，但我没帮忙。给来了，免费上来。嘿，票多少嘞？都要来了。哟，啥？还有小金呢？他那个没对付，没面部路产品，好了，这个都没都没加了。မင်းငမွေးသိဝင်းနေလို့ဒါတွေအဆန်းဖြစ်နေခက်ခိုက်အဲငါဝင်ရတယ်ဒါတရားလည်းငါကြမ်းပါပါလေမင်းရောအချိန်နေထူးပြီလားအဲဟိုအမ်ဘာမှမဟုတ်တဲ့ငါသဘောပေါက်ပြီသဘောပေါက်ပြီမင်းကငါနောက်ဆုံးစကားပြောမယ်ဒါနောက်ဆုံးစကားဟိုရှင်ဝင်ဘာပြောလို့လဲရောဂါကျွမ်းနေပြီလေလက်ချောလိုက်ပြီလေလားဟင်ခေကောင်ဖုံးမောင်ဟမ်အဲဘာလို့ရှောက်ပြောနေတာလဲမင်းဘေးဘာမှမဖြစ်ဘူးမင်းနဲ့ကြမ်းပါလေခါလဲကောင်းတယ်စအိုလဲကောင်းတယ်ဟာဒီအတွင်းကဘာကြည့်ဗျာကဲလားမင်းကငါအေးအေးဆေးဆေးပြောပြငါနောက်ဆုံးတကားပြောမယ်လို့ဆိုတာမင်းကိုနောက်ဆုံးဓာတိပေးတကားပြောခြင်းလို့ခုငါမပြောတော့ကောင်းပါလိမ့်မယ်ပြောပါလိမ့်မယ်ဟာငါအစားတာပြောပါမင်းကိုပြောလိမ့်မယ်ဟုတ်တယ်နေဦးမောင်ခုမင်းတိတ်ပြီးတော့သဘောကျနေတဲ့ဒီအိမ်တို့ကားတို့ဟာဘလူပစ္စည်းလို့မင်းထင်လဲဩလီလီပြောသူမပိုင်တဲ့ပစ္စည်းတွေမလားမဟုတ်ဘူးအဲ့ဒါမင်းပိုင်တဲ့ပစ္စည်းတွေငါသူမောင်ခဏပေးသုံးထားတာဒါဒီအလုံးကကျွန်တော်ပိုင်တဲ့ပစ္စည်းဟုတ်တယ်ဒါပေမဲ့အခုမပိုင်သေးဘူးမင်းဖေစီစဉ်တာကိုသဘောတူလက်ခံရမှမင်းပိုင်မှာအဖေကဘာလို့စီစဉ်တာလို့မင်းကကြီးစားလေးတယောက်တည်းလင်းမှမရှာနိုင်တော့ငါကိုယ်တိုင်ပဲရှာပေးသားမယ်မင်းကြိုက်ဒီပစ္စည်းမကြိုက်ဒီပစ္စည်းအဲ့ဒီမင်းကလေးကိုမင်းယူရအဲ့လားမှဒီအိမ်ကြီးကားတွေအပြင်မင်းခုဝင်လုပ်နေတဲ့ကုမ္ပဏီပါငါလွှဲပေးလိုက်ကျွန်တော်ကအလွတ်လွတ်နဲ့ကုမ္ပဏီကအဖေပိုင်တဲ့ကုမ္ပဏီလားတဲ့ဟုတ်တာပေါ့ကွာမင်းဖေကမင်းဒုက္ခရောက်မှဆိုတော့တော့ကလည်းပံ့ပိုးပေးနေတာမင်းကတော့ကို့အဖေကိုယေရှုဆက်ရမှမသိတာကို့အဖေစိတ်ချမ်းသာအောင်လုပ်မပေးနိုင်တာကျွန်တော်လည်းကြိုးစားတာပဲဗျာကဲပါကွာမင်းအပူတွေပြောမနေနဲ့တော့ငါစီစဉ်ထားတာကိုမင်းလက်မခံဘူးလားလက်ခံလားဒါပဲပြောဟာအဖေကဘယ်သူနဲ့စီစဉ်ပါလဲအသက်ကြီးကြီးရုပ်စိုးစိုးရောင်းမစွန်တဲ့ဟာမျိုးကြီးနဲ့ဆိုရင်တော့ဗျာဟဲ့ကွာငါတို့ကမင်းအဲ့လိုမပြောနဲ့မင်းသာရောင်းမစွန်တဲ့ပုဂ္ဂိုလ်ကြီးငါတူမချောချောလှလှပညာတတ်အရွယ်ကောင်းလေးကွာမင်းဖေနဲ့ငါရဲ့စီရင်တော့မင်းမစော်ကားနဲ့တော့ကျွန်တော်သဘောပြောတာပါဗျာကဲပါကွာမင်းတူမကိုခေါ်ပြီးတခါတည်းမဆက်ပေးလိုက်စားမိတို့ရေနင့်မလို့ပြောလိုက်စားငါတို့ခေါ်နေတယ်လို့သူသူဟာကျမ်းမာရေးတဲ့အင်္ဂတာကျမ်းမာရေးကိုရေးကြည့်ခဲ့ဒီပါအခုကိုနွယ်ဦးမောင်ရဲ့ကျမ်းမာရေးဘယ်လိုလဲလေကောင်းမှုခါကောင်းမှပြီလားကျွန်တော်ဘာမှမဖြစ်ဘူးအလုံးကောင်းသွားပြီ
ไม่ยอมมาอูเนาะชิ่ชะลุชอกเปียวเนี่ยมะล่ะจ้องโนจม้าซั้นตับไปเลยมะลิฮะบลุบลุบาดิตะเกียวตะตาบาบีโหอภิรุเปซ้ําเลยสอตุล่ะโหเลี้ยวตุมาตุล่ะบ่บ่อูอะงาตุมาเองเจ้มาแม้อภิรุเสกุเปโหลาเนล่ะงาตุมาออกมาลาเนบิ ตัวชูชูบ้าตัวชูชูนี่ยิ้มแย้มเลยเราไม่ทันเนี่ยมิ้นเนี่ยจองเลยอู้แม่โหโยมอ่ะตัวจนได้อะแท้อย่าชี้เปียโหบ้าชี้ๆบอกว่ามิ้นเนี่ยเล็กสะปี้โลชิ่งมิ้นไม่มาเว้ยกว่าโชว์ผิดๆโชว์ๆผิดๆขอกว่าอ่ะจะทําอะไรจะชุบมาอีอ่ะบ้าชุบกันมิ้นบ่ได้ชุบได้เปียวชุบแล้วจนๆชุบตาบ่ตัวชุบตาอ่ะไอ้เนี่ยมันลีๆเปียวเราบ่ได้ชิบไปล่ะเปียวเนี่ยแหละตะเกณฑ์ชุบตาชิ่งเนาะชิ่งจ้าโหเฮาอย่
ไม่มีอะไรไม่เปล่าหูโหไม่ตระตีท้าตะหลอกเลยค่าจ้างโนสะอู่จ้างโนเฮ้ยเค้าเนี่ยเหรอครับทุกข์อ่ะเฮ้ยเหรอถ้าเป็นงาสีเส้นหน้าโหเล็ดขันล่ะเล็ดไม่ขันหูล่ะถ้าเป็นเปล่าฮึเล็ดไม่ขันรู้อะไรกว่าตะแกยอมวยเป็ดเป็ดแพ้ยุ่งเนี่ยไม่กล้าหูงาป่ายเนี่ยคอมพานีอ่ะเนี่ยไม่เอาอลุ้ทุบเปลี่ยนไปรู้เลยตะโบเปียตะโบตะโบ ก็ใช่เนี่ยกูเหนียวหมองเนี่ยอ่ะตังเงินจิไม่สวยพี่จ๋ากูใช้ปะแล้วมันมาบ่าวตูเนี่ยจะมาลูกจริงๆตะบอดูเลยเส้นสักแค่จ๋าเลยสุดาแล้วมันมาดาวเนี่ยเปียๆบาไปดูจุ้นเนี่ยสีสนเอาเล็กขันแค่อ่ะหึตูเนี่ยสั่นแล้วปี้ตั้งแก่จ๋าบาพี่เปียมาสวยนี่ ตัวยังไงเนี่ยยกปลาสันแลนี่เนี่ยยกปုံนี่ก็ไม่ใส่ม้าแก่ล่ะอะไรลูกจี้นี่ก็ผ่นเปียวพี่ซิซะแค่จ๋าเลยสุบาเนาะบ่บ่าวอะตุ๊บตูลูกจี้โหซื้อตีนเปียวพี่ซิซินน่ะมาเจ้าโดสรุปพี่ตั้วจ๋าบลูพี่มาแลจม้าตูอตีนไล่หน่วยนี่เอจม้าแลตูนัมเบอร์ปัดตัดฉินน่ะแลช่องทั่วแก่ล่ะพี่ก็แลตึกลูกปုံเซาจม้าลงว่าใส่ม้าล่ะไม่เอาเลยทําไมเปีย กูซ้ายอ่ะเหรอเค้าเนี่ยตะเกียกฉิกเลยล่ะเนี่ยกูดิฉิดตรงมั้ยถ้าเพียงกูเค้าไม่จู่เล็กขนาดลูกจี้นี่ซื้อซื้อลงบ่ฉิดลงบ่ล่ะเชี่ยอ๋อฉิดลงแล้วนิวดิกี้สาวเค้าไปลงตีอ่ะเลยกูจนเนี่ยซื้อซื้อนี่กี้สาวเปล่าคุยอยู่บินเนี่ยเปลี่ยนตัวลงตีแก่ล่ะถ้าสู้เค้าเนี่ยตีๆเนี่ยจนเราปัญญาไปแก่ล่ะหรอล่ะป่ะเลย เชื่อไม่จริงหรอกเขมียเลยเฮ้ยเฮ้ยโดนท้ายถั่วไปสุดลงนี่แน่อ๋อเนาะกูว่าตามมาลุหมอกเลยก็จะนี่อ้าไส้ไม่เห็นเลยโหค้านาโหเล็ดถั่วตาโหพี่เลยกูใส่เขมียตะเกเบ้โดนชูๆปึ๊บเปียวแล้วกูฮะปึ๊บเปียวมาบอกว่าโชเลียไทยกูจะไปงาบัวไอ้จีนยาบ ผู้ดำมาแล้วเปลี่ยนตรงนั้นล่ะเปล่าบ่เปล่าฮะฮะโชเล่ล่ะอีโชเล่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 เลยอ้าวมึงเงินเราจ่ายได้ทีนี้มาว่ะโชเล่โชเล่มันไม่มีล่ะกูใส่เลยเฮ้ยเอาใส่เลยอ๋อเล่นใส่ล่ะโหดิตะปูเลยอ้าวมึงหลูหลูใส่หลูใส่โชเล่กูใส่หนูไม่มีหรอกล่ะ นี่บ้างจม้าโชลีสว่าหุบไปจม้าอุเลยอยู่ไม่ติดอ้าวอุลุก็เลยอุเลยอมลีจ้าได้ด่าอย่างปุ๊บทรมเนาะปุ๊บทรมเลยโชลีมันไม่มีล่ะกูซ้ายนี่กูซ้ายเบี้ยกูซ้ายเนี่ยจม้ามันไม่ติดอ่ะรู้มานี่เนี่ยดูดิโชลีโหงงเงินลีเนี่ยฉิกแค่กูซ้ายนี่อุเลยเนี่ยนอนมานั่งป่ะเนี่ยจม้าอุเลยเตยเนี่ยสู้จม้าตะมี้เหยไปสิอ่ะแล้วสกาเนี่ยไม่เปล่าติดมีอ๋อมลีถ้าพี่เปลี่ยนสกาให้เปล่าเนี่ยมีโชลีเนี่ยไอ้เ
ရှိဘူးစကားရှုံးနေတာဟင်နေရာကြီးနဲ့မင်းလည်းချင်းတော့ကျွဲသွားသေးတယ်မလေးဘူးပေါင်းလေကြာနဖာကျိုးထိုးရတယ်ငေါ်ကစောင့်သွားခါဆိုပါဟောတန်းနေတာပဲကုန်ပါပြီကုန် sorry ပါပဲကိုညိုမောင်ရဲ့ကျမရှင်းလုံးလို့ပါ
โอ้อกุเกซาโอ้ชิมะตางอยู่ไปมาเนาะเบกิซาดูอ๋อเบกิซามาแล้วอุซานเกซาโอ้เปียวเนี่ยชิมะชินเลยเนาะครับอะแล้วจรเกซามาหมดอ่ะเค้าไม่เกซาเลยดิฮะชินะไม่ปะตัดปูล่ะอ๋อเค้าไม่ได้ซิซาเกราเว้ยจรเราซิซาเกรามาหมดอ่ะนี่มาโกเนอุมาจม่าอะชินะไม่จางเงินละแท้ไม่สนีล้างสออะชินติยะล่ะอะแล้วซิจรกูซ่าอยู่บ่รู้ญิณาปะมาหึชิสรอเค้าไม่ติล่ะเค้าไม่คันซ้าปูล่ะบ้าเจ้นูเนี่ยเต็มมือ นาจินคันซ้ําหมดเค้าไม่ติดชื่อยูนี่ล่ะเฮาเด้จนเราอยู่แกอฉิจองจนเราคันซ้าแกเอ้อล่ะจองจนเรากูจิ้นซะแล้วเค้าไม่เหรอกูซ้ายโตนี้ๆเนี่ยเราติดไปติดตองมีเลยจม้ามาฉิปูก็อฉิสอบาแล้วสอไม่ติดอ่ะวินคันเลยไอ้ตัวชื่อตะเงินจิ้นกูซ้ายโกจิ้นสายนี่เนี่ย จม้าบวชตะคูลงตุสีปုံอัดไล่มั้ยอะตุชินเจนน่ะฮะเอลูโรเลหมုပ်ดิบ่ะหอบไปจม้าอะคูเวตุสีตั้วมั้ยนี่ๆจนเราเปล่าอะลุตะบวนหมုပ်กูดูบ่ะกูกูซ้ายโอ้ซิ้งไล่จี้ชูไล่ตาหมုပ်เป็นเนี่ยกูตูน้าเลยไหนแล้วแต่สกาမျိုးเนี่ย 2 คุณน่ะจม้าเปียวตะโหลเว้ยตู้บวชเอาเจนเนี่ยนิดไต่ตัวจม้ากูกูไปซะไล่ตัวมั้ยไอ้ตัวตัววันตาตัวตะโหลရှင်เล่นจริงอ่ะตัวมาหอดมั้ยจม้าตัวมั้ยครับไม่ตัวมาเลยเออไม่ตัวมาเลยขะเหมียจนเราไปสานะตะคูสุแล้วเอามวยนี่สิจนเราไปนิดๆละๆเหมือนเล่นแก่เดเหมือนเล่นเจ็ดสิจนเราบาพี่เลยชูเพชรซี้ไปอ่ะมาพี่แล้วขะเหมียก็เลย ไอ้เหรอชินซูโลดอ่ะไอ้ดิเคสเอาจนเราชินมั้ยชินอยู่เว้ยเค้าเนี่ยจนเราอยู่รูปเปล่านักขาชื่อเปล่าก้าวมาเลยจนตะเกยไปยูจินเลยอ่ะยูเลยสอนำเมตาซูดาบาลุ่ละปอบามูอ่ะลูกก้าวเนี่ยอันตรายตาบาเลยเค้าเนี่ยจะนี่ๆๆเฉยๆมายูจินยูไม่บาเลยมั้ย สิทธิ์จ้ะจม้าบ่ดอมมาบ่อยู่ถ้าส่วนเค้าเนี่ยคันซ้าเช่นบ่สิรู้เว้ยกูซ้ายกูซ้ายกูซ้าย ก็บาลุนี่จ้ะเฮ้สุดนี่จ้ะสุดปะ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 ป
နဲ့စုနေနောက်မှနော်ခါလေးပြောထားလိုက်မယ်နောက်ကိုဒီအိမ်ုံလိုက်နေအဲ့ချိုးချိုးဆိုစကားတဲ့တဲ့မလားနဲ့တိတ်ခါရလို့ဖြစ်ဖြစ်တတ်မလိုက်ဘူးချိုးတယ်လည်းယူကြလို့ရှိတယ်ဟိုဆိုင်ချိုးနဲ့ပြုံနဲ့ဘသူ့ပုတ်ချလဲပြောင်းချိုးနဲ့ပြုံနဲ့ဆိုရင်ပြုံပဲချစ်တာဒါဆိုခမောင်းညောက်ကအဆင်ပြေတော့ကြပြီ။ဟာဟိဟိဟိ။အဲ့ဒါဆက်မတော်တော့ဆက်ပြီးစွကြဆက်ပြီးစွကြ။ဟောဒီတော့ဒီနေ့ရမယ်မလား။ဒါတချို့ဘယ်လိုချွတ်နေရရော။အဟေကနားမောင်ပါ။တညာလုံးမင်းဘယ်လိုလျှောက်သွားမလဲ။ကိုစိုင်းစီသွားနေတာ။ကိုစိုင်းဆိုတာကငါသိတယ်။ငါဒီမှာနဲ့မင်းနဲ့ပြဿနာဖြစ်တာအဲ့ဒီကိစ္စပဲမလား။ဟုတ်တယ်ဒါပေမဲ့ခုတော့ပြီးတော့ပါဗျာအလုံးအေးပြီးသွားပြီအားလုံးပြီးသွားပြီမင်းနဲ့ဒီအောင်လာကြမလို့တော့ဘာဘာဖြစ်လို့လဲလေးလေးတို့စီစဉ်ကိစ္စကိုကျွန်တော်သဘောတူလက်ခံပြီးသားလေအေးသဘောတူလက်ခံပါတယ်ဆိုပြီးတော့ဒီကိစ္စကိုမပြက်ပြက်အောင်တစ်ဖက်လက်နဲ့ငါတူမောင်ကိုခူတုံးလို့ပြောတာငါမတူရအောင်မင်းလေဟာမဟုတ်ပါဘူးဗျာမင်းချို့မင်းစီစားမှာချို့ခွဲစားမအောင်ချို့ရမရတော့ဘူးမရှိတော့ဘူးဓမ္မစားပေးသွားတယ်ကြောက်ဖတ်ကြည့်ကျေးဇူးပဲကိုနေဦးမှာ
先表嘛呗，今夜是把爷爷母这么地来给俺。好点了，现在这么第二个点没吃饭了，太麻烦了。得得啥也是去呀，别拉比身边来嘛没事。那叫，这么先有两天到五楼送下来呗。这么你有别点了没？你干哪对？先要这么哦。啊，这个啥子啦？先来先吃点炖的辣条，这么来这么吃点炖啥炖辣条来没嘞？阿拉妈，先表的路，那个吃不完牛奶，大家前面一两个买啥呀嘛包？阿拉讲，啊，这个啥不多，这么吃到哪里？现在先吃点都，免得下坠来嘛事，怎么受伤给歪呢？求求！这是块公牛嘛？先表嘛，吃一把鸭鸭母，怎么提来的？哎，旁边都烧那卡菜一下的。那菜起码妈咪没吃完喽，那菜起多少片嘛包？哈，都滴溜溜没有的，滴溜溜给片没？他们没溜嘛？恁那起码没咱们吃的，我那话没溜溜比着时间比嘛的。哈，好不？就那臭吃的，都就那盐吃的，都就那盐吃多少米？那没人拉表都包皮嘛的，没多少表嘛，都没嘛表都多少油瓜。啊，盐的话咯，都就那吃嘛，就那个就那么低个物价，但是这皮皮的嘛，都就那盐吃多了，都滴溜溜白皮没嘞，都那个就那来没个，喏，都那个就来。妈在毛皮穿不多呢，没皮的东西，弄些个。我皮北京弄些都压完了呀。嘿，咋办嘞？我就那穿那个来没多，哦，皮嘛你大表先表里面。嘿。不要当嘛嘞，姑妈嘞！臭肉，臭！哎，好的，明早你们把我们骗你了，我那代表呢，在面壁了，骗别人呀，给我搬到一块了。就那么点儿搬到吧，比。哎，臭不干呗。哎，那种没给啥呗。你啥？好，走走，来，我。来，哈，来，就帮我们，俺不要东西的，得老王买那个是啥了？哎，我老公。